February ni 9 Friday zan Rungtlang au thawng in ramchung ramleng ummi Laihritlai nulepa ulenau fale hna lunglawm tein kan rak in ton ṭhan. Tuzan caan zongah Rungtlang au thawng nih ram le miphun caah zeitindah thazaang kan lak khawh lai tiah rak chim rak phuan kan rak i tim ṭhan. Cu ahcun kan rak sawmmi ka hin US ram ah um i US ralkap kum 13 leng a ṭuan cangmi ka hin Sia William nih a kan telpi. Cu lawng si loin ka hin kan hlasathar tete ka hin Angun siseh cun ka hin zungzal a kan telpimi kan nau kan fa simi David zong nih tuzan caan a rak kan telpi ṭhan i tuzan cu hlung lai tein nuam tein kan i ceih hna zalong tein tuzan kan ceih dingmi pawl hi a bikin phun li hrawng in biaruahnak kan vun ngei hna lai. A pakhatnak ah Chinland Council kong si lai. A pahnihnak ah zei ruangah dah Halkha khuapi chungah CND Chin National Day tuah loin zei ruangah dah ralhrang pawl umnak hmunhma Tatkung ah tuah an i timh. Cun a pathumnak ah hi ralhrang kan teinak hnga ding caah zeitindah kan thazaang a ṭhawn lai timi tete le a bikin tuzan ah kahin kan khuallian simi Sia William nih amah he experience zong siseh cun ral kan dohnak ah comment lei siseh dangdang a herh ningin kan rak i ruah hna lai. Tuzan caan ah lungsau tein rak kan leng u. Kan dongh tiang zong rak kan ṭhutpi hram u. Cun nan caan lawng si loin chawva zong in rak kan bawm ṭhan u law tuzan i chawva a chuakmi hi a bikin kanmah CDF Halkha peng caah hman dingmi chawva a si lai ti zong kha vun sawm kan vun duh i cu vial cu sawmnak le vun theihternak vun si selaw keimah nih caan ka vun tlaih ṭhan ko lai i a pakhatnak bik ah ka hin William kha mipi sinah theihternak kan vun tuah lai. Cun ka hin mithar a simi mithar deuh kan vun ti lai ti Angun kha theihternak tlawmpal caan kan vun pek te hna lai i khan hnu khan Saya Henry nih Rungtlang Au Thawng host nih khan caan kha a vun lak ve te lai. Cun tuzan ah a bikin Kawl holh tete zong kan rak hman lai caah khan nan hna serem lo le lung serem lo in rak um hlah u. Kawl miphun hi kan Kawl holh hi kan huan hna lo, Kawl miphun hi kan huan hna lo. Kan huatmi, kan dohmi cu a ṭha lomi ralhrang uknak hi kan doh ko caah tuzan ah Kawl holh tete kan rak telh sualmi, kan rak chimmi te tampi te lai kha tik zong ah khan pakhat le pakhat phundang ruat lo tein lungsau tein rak kan ngaih piak u ti kha kan vun duhmi si. Siseh atu ah theihternak lei vun kal lai ka ka hin Sia William um ကျေးဇူးပြုပြီးတော့အရင်တစ်ခါလဲဒီမှာကျွန်တော်တို့ရုံတန်အောက်ထောက်မှာပါဝင်ပြီးတော့တခါအချိန်ပေးပြီးပြီအဲ့ဒီအတွက်လည်းကျေးဇူးတင်တယ်ဒီညလည်းပဲထပ်ပြီးတော့ခင်ဗျားရဲ့အချိန်ဟိုပေးတဲ့အတွက်လည်းပဲထပ်လောင်းပြီးတော့ကျေးဇူးတင်ပါတယ်ဒီညဆရာဝီလျံနဲ့info မိတ်ဆက်စကားလေးပေါ့နော်အဲ့ဒါကျွန်တော်တို့တစ်ချက်လောက်ကြားချင်ပါတယ်ခင်ဗျဆရာဝီလျံ ဟုတ်ကဲ့ခင်ဗျာအခုလိုတွေ့ရတာအများကြီးကျွန်တော်ကျေးဇူးတင်နေအရင်တစ်ခေါက်ကလည်းကျွန်တော်တို့ပြောတယ်အဲဒီကျွန်တော်တို့ဆွေးနွေးတိုင်ပင်တဲ့အရာပေါ်မှာ feedback တွေလည်းအများကြီးရတယ်ဆိုတော့အခုလိုကျွန်တော်ဒုတိယအကြိမ်ပြန်ပြီးတော့ဖိတ်ခေါ်တာအများကြီးကျေးဇူးတင်တယ်ဆိုပြီးတော့ကျွန်တော်ပြောဥစွာပထမအနေနဲ့ပြောချင်ပါတယ် ဟုတ်ကဲ့ဆရာဝီလျံကျေးဇူးများတင်တယ်နော် Atu cu ka hin Angun nih theihternak a vun i tuah ve lai i khuazei ummi dah si, khuazei state a um dah a um, khuazei khua dah a um, cun atu lio i sianginn a kai liomi cun sianginn a kai lionak le rian a ṭuan cangmi si le a rian ṭuannak te siseh, cun amah i a life he chim awk a ṭhami tete kha theihternak dingin Angun kha caan kan vun pek ta ve kha Angun nangmah. Hello, keimah ka min cu Ngun Men Ṭial ka si, ka min tling cun. Atu Rungtlang au thawng ah kaa telnak hi tuzaan hin thlakhat a tlin bak te si ve. A thla in a zarh in kan rel ahcun atu he voi linak kaa tel si i Macun um, kei ka umnak cu Atlanta, Georgia ah ka um i um, atu hi Master of Public Health ka kai lio a si i Emory University ah ka kai lio. Macun um, rian tu hi cu atu he cozah rian ka ṭuan pah i zarhhnih si zarhhnih chung si cang makha mah he rian ka ṭuan pah mi le ka siang kai mi cun si kei kei he Hakha khua Hakha khua chung ka si. Ka vial cu si la ka lawm. Siseh, kan i lawm tuk. Hakha ka chung si lo Hakha khualun tun kan hman lai maw? Siseh. A dang kha khualeng ummi ah a kan ruah sual lai caah Hakha khualun deuh in kan vun hman lai. Zalong tein kan vun chim hna lai i um, zaangfah tein um, nang kha Friday night ah a ṭhumi na si kei hi Sunday night ah a ṭhumi ka si caah ka fa kan i tong thiam lo. Cucaah cun mithar tuk ah kan ruah sual i kha zong kha nangmah siseh mipi zong nih ruah zel kan thiam u. Kanmah le kan team kanmah le kan caan kan ni cio si te khan kan vun i tlai kho lo si. Na nu le na pa min hna ta chim awk ṭha lai maw zaangfah tein? Se nga ka nu min cu Hram Cuai si Hakha Khuathar si ka pa kha Pu Lian Vung a si Hakha Khualun. Siseh, na mui kan vun hmuh khan ka ruah cu ka ruah pah ko. Kanmah kan tu na si. Okay. Siseh, kha kha cu personal le dawh kal lai ca te kan i lawm tuk. Siseh, tu cu David cu ani cu popular mi si an theih dih cang. Theihternak kan tuah ti lai lo. A um lo caan balte ah mipi nih an hlam tuk i mah ca cun na caan te zong kha si khawh chungin rak kan zuam piak ko. Nangman na aw aan ngai tak mipi kan zeilo pawl nih an vun theih lo ahhin cun David ah a dam lo maw tuzan a kan telpi kho lo ti si tuzan zong na kan telpi ca kan i lawm tuk. Tu ka hin um, Sia Henry kan main host sinah caan kan vun chanh lai i amah nih a ṭha ti ning in kalpi khawh vun kan zuam lai. Sa Henry nangmah. Siseh, thil hi a hramthok hi a fawi ngai i pehzulh hi har ngai ti si. Cucu pehzulh tein tuzan caan zongah Rungtlang au thawng ah hi bantukin caan ṭha caan rem Pathian a kan petu siseh, caan a petu miphun a dawtu hna a kan zohtu nan si ah caan hmangtu nan si ah nan cungah lunglawmhnak tampi chim cawk lo kan ngei timi kha chim ka vun duh i tuzan hi a tam deuh cu Kawl holh kan rak hman lai. Zeicahcun Kawl pawl hrimhrim nih zeidah kan tuah timi thei ve hna seh. Sorry ti kha chim kan duhmi si. Yeah, sorry. Kawl holh rak hmang pah lai. ဒီညတော့မြန်မာလူတောင်းမှဖြစ်ပါတယ်။ဘာဖြစ်လို့လဲဆိုတော့ကျွန်တော်တို့ online ပေါ်ကနေကြည့်ရှုစောင့်ရှောက်တဲ့လူတွေအတွက်လည်းဗမာလူတောင်းရဲဆိုတော့မင်းတပ်ကံပလတ်မတူပီမြန်မာဗမာတွေအတွက်လည်းအသုံးဝင်မယ်အသုံးဝင်မှာဖြစ်ပါတယ်။အဲ့ဒါကြောင့်ဒီညတော့ဗမာလူတောင်းမယ်လို့ပြောချင်ပါတယ်ပြောလိုပါတယ်။ဒါဆိုသူစံဆိုဘယ်တော့မှန်းနာလာကိုဟုတ်တော့အတူဆို William US ralkap pa sin an kal lai e a dih khan a tam deuh cu hika hin Pu Fung Fung Mung he Kawlram ah ralkap kum 20 ṭuan mi si US US ah William hi kum 16 ṭuan mi si tikhan amah nih duhmi paoh tuzan an i ceih lai i kan rak ngai hna lai tam deuh cu kan ram kong kha si ko lai ca khan tu cu William Sing ma Chingpe ma phi bare William ka ဒီချိန်ကိုယူဖို့ William ကိုဖိတ်ခေါ်ပါတယ်။ ဟုတ်ကဲ့အခုလိုအချိန်ပေးတဲ့အတွက်အာအများကြီးကျေးဇူးတင်တယ်ဟုတ်ပြီနော်။ online ကနေကျွန်တော်တို့ကိုနော်စင်စစ်မပြတ်အားပေးနေတဲ့လူတွေအားလုံးလည်းအာထူကျေးဇူးတင်တယ်ကျွန်တော်တို့ရဲ့ communication ဆိုတာကအချိန်နဲ့တပြေးညီပေါ့နော်ကျွန်တော်တို့အာဖြစ်ပျက်နေတဲ့အရာတွေကျွန်တော်တို့ communication ဆက်သွယ်ရေးနဲ့ပေါ့နော်အခုလိုသတင်းမီဒီယာတွေတော်လည်းကောင်းအသုံးပြုပြီးတော့ကျွန်တော်တို့အဲ့လိုမျိုးအာတယောက်နဲ့တယောက်ဘယ်နေရာမှာဘယ်နိုင်ငံမှာပဲနေနေကျွန်တော်တို့တယောက်နဲ့တယောက်အဲ့လိုပုံစံမျိုးကျွန်တော်တို့အတူတကွဆွေးနွေးခွင့်တိုင်ပင်ခွင့်နီးနှောဖလှယ်ခွင့်ရတာတော်တော်လေးကိုကောင်းတဲ့နော်အလေးထားတစ်ခုဖြစ်တယ်အခုလိုအချိန်ပေးတဲ့အတွက်လည်းအထူးကျေးဇူးတင်တယ်ဟုတ်ပြီဆိုတော့ဒီညနေမှာကျွန်တော်ကိုအဲ့လိုမျိုးအာပါဝင်ခွင့်ပေးတဲ့ဒီက panel တွေပေါ့နော်ကို Henry တော်လည်းကောင်းအာကျွန်တော်တို့ဒီ board ကနေ panel တွေအားလုံးကိုလည်းအထူးကျေးဇူးတင်တယ်ဆိုတော့ဒီညနေကကျွန်တော်အာ အနည်းအကျဉ်းပေါ့လေဒါကျွန်တော်တို့သိပြီးသားအတိုင်းပဲပေါ့နော်ကျွန်တော်တို့အားလုံးသိကြပြီးတဲ့အတိုင်းကျွန်တော်တို့ခေါင်းစဉ်တွေအဓိကအားဖြင့်တော့ကျွန်တော်၄မျိုးပေါ့နော်၄၄ခုရအောင်မှာကျွန်တော်စဉ်းစားပြီးတော့ယူဆောင်လာတဲ့အရာတွေရှိပါတယ်အဲ့ဒါတွေကဘာလဲဆိုတော့ Chinland Council ကိစ္စနံပါတ်1ပြီးတော့နံပါတ်2ကျတော့ကျွန်တော်တို့ချင်းအမျိုးသားနေ့ကျွန်တော်တို့အခု February 20မှာကျွန်တော်လုပ်မဲ့ချင်းမျိုးသားနေ့ကိစ္စပေါ့လေအဲဘယ်လိုကျင်းပမလဲဘယ်နေရာမှာလုပ်မလဲစသဖြင့်ပေါ့အဲ့ဒါကိုကျွန်တော်တို့ဆွေးနွေးသွားမယ်ပြီးတော့တတိယအနေနဲ့ကကြတော့ကျွန်တော်တို့ရဲ့ joint operation လို့ခေါ်တယ်ပေါ့နော်ကျွန်တော်ကစစ်တပ်ကနေလာတဲ့လူဖြစ်တဲ့အတွက်ကြောင့်ကျွန်တော်တို့ဒီတော်လိုင်းကာလမှာကျွန်တော်တို့လှုပ်ဆောင်တဲ့အရာတွေမှာဘယ်လိုပူးပေါင်းပြီးတော့ကျွန်တော်ပါဝင်မလဲဘယ်လိုလက်တွဲပြီးတော့လှုပ်ဆောင်မယ်လွတ်လပ်ရေးရတဲ့အတိုင်အောင်ပေါ့နော်ကျွန်တော်ဘယ်လိုလုပ်မယ်ဆိုတာကိုအာအ ਨੇ ချင်းပေါ့နော်ကျွန်တော် highlight ပြီးတော့ပြောခြင်းတယ်ပြီးတော့နောက်ဆုံးအနေနဲ့ခေါင်းကျွန်တော်တို့ခေါင်းဆောင်လုပ်တဲ့လူကဘယ်လိုခေါင်းဆောင်တင်တယ်အရင်ချင်းကဘယ်လိုရှိတင်တယ်စပြီးတော့ဘယ်လို commitment ဆိုတာကျွန်တော်တို့ခေါင်းဆောင်ဖြစ်လာပြီဆိုရင်နိုင်ငံရဲ့ခေါင်းဆောင်တော်၎င်းကျွန်တော်စစ်တပ်ရဲ့ခေါင်းဆောင်တော်၎င်းကျွန်တော်ခေါင်းဆောင်မှုလုပ်တဲ့နေရာမှာဘာတွေကျွန်တော်တို့သိဖို့ရှိတင်ရှိထိုက်တဲ့အရေးချင်းတွေနဲ့ကျွန်တော်တို့လှုပ်ဆောင်သွားဖို့လိုတယ်လဲဆိုတာနဲ့ဆက်လင်းပြီးတော့ပေါ့နော်အဓိကတော့၄ချက်နဲ့ကျွန်တော်ဆွေးနွေးချင်ပါတယ်ဆိုတော့အာအဲ့ဒါကိုမတိုင်ခင်မှာကျွန်တော်တို့ဒါတချင်းအားဖြင့်တော့ကောင်းကျွန်တော်ပါဝင်ချင်သေးတယ်ဆိုရင်ဒါကျွန်တော်အချိန်ကိုအာကိုဟင်နရီကနေပြီးတော့ပြန်ပြီးတော့အာပေးစီခြင်းတယ်ပေါ့နော်အဲ့ဒီတခြား program တွေကျွန်တော်ရှိရဟာတွေအာအရင်လုတ်နိုင်တယ်ဆိုပိုကောင်းမှာနော်တချင်းဆိုတာပဲဖြစ်ဖြစ်ပေါ့နော်ဒီလိုကျွန်တော် association တွေအမှုပညာရှင်တွေလည်းပါတယ်ဆိုတော့တချင်းတွေအဲ့ကြားထဲမှာညှပ်ပြီးတော့ဆိုကျင်တာတွေပဲဖြစ်ဖြစ်ပေါ့နော်ဒါကိုဟင်နရီ host လုပ်ပြီးတော့လုပ်ပေးစီခြင်းတယ် ကျေးဇူးတင်ပါတယ်ခုတော့အပူဖုံမုံစီကနေ joint operation ကိုဘယ်လိုအမြင်ရှိတယ်လဲဆိုတာပူဖုံမုံစီကနေအချိန်ယူမှာဖြစ်ပါတယ် Siseh kalom zeipaoh siseh law tuan do i live i open sound kan vun phun mi te kha ka lung sak deuh lo i kan fanu Angun nih tuzan i na rak ken mi hla fung dat na ken khawh a tawm bik fung hi cu na ken lai tiah zumhnak kan ngei i na ken mi chung i a ṭha bak na timi te kha vun sa hmasa ding khan kan vun sawm i cu hnu ahcun keimah nih khan ka rak peh ṭhan te lai. Angun kha hla sa ding in kan vun sawm. Um, atu zan i ka rak i putmi cu um, kei lawng tuarhar timi kha si. Um, love song a si le mate kha kan ngai ti hna la tiah ka van in sawm hna. Simnak lai lunglun khua te ah dawtmi hna he lawmin lengṭi cio hna e ka ngai riangmang. Nang he lenṭinak fingtlang hrual ah zalam phei hrawn lio kha nehhnu zun theng law ka ngai riangmang. Maw lunglen aw kei lawng tuar her in kan tiam kan phai then lo in e liam riangmang hna kum le caan sau in kei lawng tuar her. Lungkil nih hnu van ruat ve law ka daw sian lo na mui thlam lawng ah zel e. Chiangmal thlapa nih rungvang chan hei cuan lang lai hnga maw? Nau nuar bang in kei ni len tim cang. Lunglen haw kei lawng tuar har in kan tiam kan phai then lo in e liam riangmang hna. Kum le caan in kei lawng tuar Lungkil nih hu van ruat ve law ka dawt sian lo na mui thlam lawng ah zel e aw tu zan cu Mawchiama thlapa nih rungvang chan hei cuan lang lai hnga maw? Nau nuar bang in kei ni len tim cang maw lunglen aw kei lawng tuar her in kan tiam kan phai theng lo in e liam riangmang hna kum le caan sau in kei lawng tuar her. Kan i lawm Angun. Tuzan ah hla hi zei bantuk hla paoh sak khawh dih si. Love song zong kan ralkap hna nih ngaih an duh. Ram hla zong ngaih an duh. Pathian hla zong ngaih an duh. Zei hla paoh atu lio ah hin a sunglawi tuk e. Kan i lawm taktak a si. Amah belte tuzan ah state pakhat le pakhat kan i dang, ka dang ka dang an ummi kan si hna caah a bik in ka hin kan fapa David he hna cu an nih oversea na si tikah hin kan internet connection caan caan te ah a tlau caan tete um te lai. Kha tik zong ah mipi nih ruah zia kan thiam u ti kha vun nawl kan vun in duh fawn hna. Okay. အစီအကျဒါဆိုရင်တော့ကျွန်တော်တို့ခုနဆရာဝီလျံကိုဘယ်နဲ့ကျွန်တော်တို့အစဖော်ပေးမလဲဆိုတော့အစမထုတ်ဘူးဆိုတော့ဆရာဝီလျံကပါပြောမယ့်စကားတွေကတော်တော်လေးများတဲ့ခါကျတော့အစမထုတ်ပေးရင်ဘယ်ကနေအစပြောမယ်ဆိုတာသိမှာမဟုတ်တဲ့အတွက်ကျွန်တော်ကအစကလေးကိုဆွဲဖွင့်ပေးပြီးတော့တကပေါက်လေးကိုဖွင့်ပေးလိုက်မယ်အဲ့ဒီခါကျမှခင်ဗျာအကောင်းဆုံးပါဝင်ပြီးပွဲကဖို့ပေါ့နော်။ဘာနဲ့ကမလဲ M16 နဲ့ကမလားဒါမှမဟုတ်ဘယ်ဟာနဲ့ကမလဲတော့မသိဘူးပေါ့နော်။ဟုတ်ပြီကျွန်တော်တို့ဒီညပထမဆုံးဆွေးနွေးချင်တာက joint operation ကိုကျွန်တော်တို့တွားရအောင်။ချင်းလန်ကောင်စီကတော့နောက်ပိုင်းလောက်မှတွားတာနော်။အဲ့ဒီဟာအမ်နည်းနည်းနိုင်ငံရေးနဲ့ဆက်နွယ်နေတဲ့ခါကျတော့ကျွန်တော်တို့ကအခုချိန်မှာစစ်တိုက်နေရတဲ့အချိန်ဆိုတော့ joint operation ကိုကျွန်တော်တွားရအောင် joint operation ကိုအာဆရာဝီလျံကဒီ US နိုင်ငံမှာဘယ်လို join နဲ့တွာလာပြီးတော့ဘယ်လိုလုပ်ရလဲဘယ်လိုတွားရတယ်ဘယ်လိုအကျိုးရှိတယ်လောက်တင်တယ်မလောက်တင်တဲ့အရာရှိတယ်ဘယ်လိုနေရာတွေမှာဘယ်လိုဟာတွေမလောက်တင်ဘူးဆိုတဲ့ဥစ္စာကိုအရင်ဝင်ညှပေးပြီးတော့မှကျွန်တော်တို့ရဲ့ဒီမြန်မာပြည်ဟာနဲ့ပဲဖြစ်ဖြစ်လက်ရှိကျွန်တော်တို့အာဟာတွေနဲ့ပြောလို့ရတဲ့သုံးသက်လို့ရတဲ့ဥစ္စာကိုကျွန်တော်တို့မေခွန်းတော်လကောင်းကျွန်တော်ကလည်းဖြစ်စွန့်ဖို့အာတက်နိုင်ဆုံးကျွန်တော်ကြိုးစားမယ်အခုကတော့ joint operation ကိုအာကိုကိုဝီလျံကနဲ့အကျေဖွင့်ပြီးတော့ပြောပေးဖို့ပထမဆုံးကျွန်တော်ချိန်ပေးချင်ပါတယ်ကိုဝီလျံ please. ဟုတ်ကဲ့ပထမဆုံးအနေနဲ့ကျွန်တော်ကလက်ရှိမှာလည်းစစ်တပ်ထဲမှာလုပ်နေတာဆိုတော့ဒီအရာတွေကျွန်တော်အခုပြောမဲ့ဟာတွေကမိသူတူတယောက်ရဲ့ခိုင်းစေချက်နဲ့မဟုတ်ဘူးအသင်းဖွဲ့တစ်ခုခုနဲ့နော်ဆက်နွယ်ပြီးတော့ပြောခြင်းလည်းမဟုတ်ဘူးကျွန်တော်ရဲ့ personal view နဲ့ကျွန်တော်ရဲ့ experience အရာဆွေးနွေးသုံးသပ်သွားမှာဖြစ်ပါတယ်အဲ့ဒါပထမဦးဆုံးအနေနဲ့ကျွန်တော်ပမာဏစကားပလင်ခံပြီးတော့ကျွန်တော်ပြောချင်ပါတယ်ဆိုတော့ joint operation ဆိုတာကကျွန်တော်တို့အရန်အရေးကြီးပါတယ်ဘာဖြစ်လို့လဲဆိုတော့ကျွန်တော်တို့တော်လိုင်းပဲဖြစ်ဖြစ်လုပ်ငန်းတစ်ခုပဲကျွန်တော်လုပ်တဲ့စီးပွားရေးပဲကျွန်တော်လုပ်တယ်ဆိုရင်လည်းပဲအဓိကအရေးကြီးတာဘာလဲဆိုတော့ပူးတွဲလှုပ်ဆောင်ခြင်းပေါ့လေပူးတွဲလှုပ်ဆောင်ခြင်းဆိုတာအရန်အရေးကြီးပါတယ်ဆိုတော့ကျွန်တော်တို့အမေရိကနဲ့ဒီကမ္ဘာအလယ်မှာကျွန်တော်တို့ NATO NATO ဆိုတာကျွန်တော်တို့ရှိတယ်ကျွန်တော်ကြားဖို့ကြတယ် NATO ဆိုတာကနော်ရုပ်ရှင်မင်းသားနေသူတော့မဟုတ်ဘူးပေါ့နော်ကျွန်တော်ရဲ့စက်တပ်ပေါ့နော်ဒီအာဒီကမ္ဘာလုံးမှာရှိတဲ့ကျွန်တော်တို့ NATO organization ပေါ့နော်ဒီအရာတွေကိုကျွန်တော်တို့အားလုံးကျွန်တော်နိုင်ငံပေါင်းရာနဲ့ချီပြီးတော့100ကျော်လောက်ကျွန်တော်ပါဝင်တယ် joint operation ကဘာကြောင့်အရေးကြီးလဲအဲ့ဒါကိုကျွန်တော်ပြောရအောင်ဒီမှာနိုင်ငံအသီးသီးကကျွန်တော်တို့နော်အာဥမာ Germany တို့နော် England တို့ရှိရဲပြီးတော့ဒီ Netherlands တို့ Italy တို့ US တို့ပို့ပြီးတော့ပြောရဆိုရင်ကျွန်တော်အာရှဘက်မှာလည်းကြည့်ဆိုရင်ကျွန်တော်တို့နိုင်ငံအသီးသီးဂျပန်တို့ပေါ့နော်ကျွန်တော်တို့ပါဝင်တယ်ဆိုတော့ဒီဟာတွေကသူတို့ရဲ့အလုပ်ကဘာလဲဆိုတော့ under one command မှာသူတို့ရဲ့အလုပ်တွေနိုင်ငံနဲ့ရှင်ပြီးတော့သူတို့လုပ်မဲ့အရာတွေအားလုံးကိုသူတို့ central command ဆိုတာရှိတယ်အဲ့အောက်မှာသူတို့အားလုံးကဘယ်နိုင်ငံကနေပဲဖြစ်ဖြစ်သူတို့ပါဝင်တာပဲဖြစ်ဖြစ်ပေါ့နော်ဘယ်နိုင်ငံဘယ်ဒေသဆိုတာမဟုတ်ဘဲနဲ့သူတို့နိုင်ငံအသီးသီးကနေပြီးတော့ဒီ command အောက်မှာသူတို့ပူးတွဲပြီးတော့လှုပ်ဆောင်တာဖြစ်တယ်ဆိုကြပါစို့ကျွန်တော်တို့ဒီ2012မှာကျွန်တော်အာဖဂန်နစ္စတန်ကိုကျွန်တော်စစ်တိုက်သွားတယ်ပေါ့နော်အဲ့ဒီအချိန်တုန်းကဆိုရင်ဒီ NATO မှာခေါင်းဆောင်လုပ်တဲ့လူကဒီခုနကျွန်တော်ပြောတဲ့ NATO နိုင်ငံအသီးသီးကခေါင်းဆောင်တွေကျွန်တော်ရှိတယ်အဲ့ဒီစစ်စစ်ရေးဆိုင်ရာတွေမှာခေါင်းဆောင်တွေအသီးသီးကိုအဲ့တုန်းက2012ဝန်းကျင်တုန်းကသူတို့ခေါင်းဆောင်လုပ်တဲ့လူကနော်သူတို့ရဲ့ဒီ commander ကဒီကျွန်တော်တို့အမေရိကဖြစ်တယ် Foster ကသူက NATO ခေါင်းဆောင်ဖြစ်တယ်သူ့ရဲ့ command အောက်မှာဘာတွေလုပ်ရမယ်ဘယ်နိုင်ငံကဘာတွေပါဝင်ရမယ်ဘယ်လောက်ပါဝင်ရမယ်ဆိုတာတွေကိုသူတို့ကနော်ပူးတွဲပါဝင်လှုပ်ဆောင်တဲ့အခါမှာအာဖဂန်ဒီကဘာနဲ့ရှင်ပြီးတော့အကြမ်းဖက်တွေကိုနှိမ်နင်းတဲ့နေရာမှာကျွန်တော်တို့နိုင်ငံအသီးသီးကပါဝင်ပြီးတော့နိုင်ငံတနိုင်ငံကခေါင်းဆောင်ကနော်ခေါင်းဆောင် leadership ပေါ့နော် command ကို command and control ကိုယူပြီးတော့နော်ပူးတွဲပါဝင်မှုတစ်ခုကိုကျွန်တော်တို့လုပ်တာကျွန်တော်အခြေအနေကိုကျွန်တော်ပြောချင်ပါတယ်တလောတုန်းကကျွန်တော်တို့ဒီချင်းပြည်နယ်မှာတိုင်းနယ်မှာကျွန်တော်တို့ဆက်ကောင်စီတွေနော်စစ်တပ်တွေကိုကျွန်တော်တို့နော်တိုက်ခိုက်တယ်အရင်တော့9ကြိမ်မြောက်လောက်ကျွန်တော်တို့တိုက်ခိုက်တယ်နော်ခုဒေတာအသီးသီးကလက်နက်ကိုင်တော်လှန်ရေးသမားတွေရပါနော်ကျွန်တော်တို့တိုက်ခိုက်တယ်မအောင်မြင်ဘူးဒါပေမဲ့အခုကောက်ကကျတော့အဲ့နေရာမှာကျွန်တော်အနီးကပ်ဆုံးတယ်ကျွန်တော်တို့တိဖို့ကိုကျွန်တော်ပြောချင်တယ်ဆိုတော့ဘာကြောင့်အောင်မြင်သွားတယ်လဲအရင်တော့9ကြိမ်မြောက်တိုက်တာမအောင်မြင်မဲနဲ့အခု6ကြိမ်မြောက်မှာဘလူလို့အောင်မြင်သွားတယ်လေကျွန်တော်ကြည့်တယ်ဆိုရင်ဆိုတော့အခုကျွန်တော်တော်လိုင်းတနိုင်ငံလုံးအတိုင်းအတာနဲ့ကျွန်တော်ဒီနေရာဒေသအသီးသီးကနေပြီးတော့ကျွန်တော်ပါဝင်ကြတယ်နော်ပူးတွဲပါဝင်ကြတယ်တော်လိုင်းနေကြဆိုကြပါစို့ကချင်ပြည်နယ်မှာဆိုရင်သူတို့ကချင်ပြည်နယ်မှာနော်ကရင်ပြည်နယ်မှာဆိုရင်ဇက်ဒေသပိုင်းမှာဆိုရင်သူတို့နော်ဒီရှမ်းမြောက်ဘက်မှာဆိုရင်သူတို့နော်သူတို့ပါဝင်ပြီးတော့ပူးပေါင်းပါဝင်လာတဲ့ခါမှာဒီတော်လှန်ရေးဆင်နွှဲတဲ့နေရာမှာတော်တော်လေးကိုအောင်မြင်တာကိုကျွန်တော်တွေ့ရတယ်ထိုနည်း၎င်းပဲကျွန်တော်တိုင်းနယ် operation မှာဆိုရင်ကျွန်တော်ဒီချင်းတော်လှန်ရေးတပ်သားတွေ CD CDF ပေါ့နော်ကျွန်တော်ချင်းတော်လှန်ရေးတပ်သားတွေကျွန်တော်ပူးပေါင်းပြီးတော့နော်တစုအာတဖွဲ့အင်အားနဲ့မရနိုင်တဲ့ဟာကိုကျွန်တော်ပူးတွဲပါဝင်ပြီးတော့တိုက်တဲ့ခါကျရင်ကျွန်တော်တို့ထိထိရောက်ရောက်နဲ့အောင်မြင်တာကျွန်တော်တွေ့ရတယ်ဒါကအရိုးရှင်းဆုံးပြောဆိုရင် joint operation ရဲ့အရေးကြီးမှုနဲ့ joint operation ရဲ့ထိရောက်မှုတစ်ခုကိုကျွန်တော်တို့မြင်မြင်ဒိဋ္ဌကျွန်တော်မြင်တွေ့ရတာဖြစ်တယ်ဆိုတော့ joint operation ကိုကျွန်တော်လုပ်တဲ့ခါမှာကျွန်တော်အမြင်နဲ့ပေါ့နော်ကျွန်တော်ကတော့ဒီဘဲအဖွဲ့အစည်းကိုမှဇောင်းပေးပြီးတော့ကျွန်တော်ကပါဝင်တာနော်ထောက်ပံ့တာဆိုတာကျွန်တော်မရှိဘူးကျွန်တော်လွတ်လပ်ရေးရဖို့အတွက်တော်လန်တိုက်ခိုက်နေတဲ့တိုက်ပွဲဝင်နေတဲ့လူတွေအားလုံးအတွက်ကျွန်တော်ကတတ်နိုင်တဲ့လောက်ကျွန်တော်ပါဝင်ပံ့ပိုး တယ်နော်အကြံဉာဏ်လိုအပ်တာဆိုရင်ကျွန်တော်ပေးတယ်ဆိုတော့ကျွန်တော်ရဲ့အမြင်ကပါလဲဆိုတော့တနိုင်ငံလုံးအတိုင်းအတာကျွန်တော်တို့လွတ်လပ်ရေးနော်စစ်ကောင်စီရဲ့ဒီစစ်အာဏာရှင်စနစ်ဆိုးကိုကျွန်တော်တို့တော်လှန်တိုက်ထုတ်ပြီးတော့ဒီတော်လှန်တိုက်ထုတ်တဲ့နေရာမှာအရေးကြီးဆုံးကဘာလဲဆိုတော့ကျွန်တော်တို့နော်ခုနကျွန်တော်ပြောသလိုတစုတစ်ဖွဲ့နော်အင်အားတစ်ခုတည်းနဲ့ကျွန်တော်မနိုင်နိုင်တဲ့အခြေအနေမှာစုပေါင်းပြီးတော့ကျွန်တော်ပူဝင်ပါဝင်ပြီးတော့ပူးတွဲပါဝင်ပြီးတော့နော်တိုက်ထုတ်တဲ့နေရာကအားလည်းဖြစ်စေတယ်အဲ့ဒါ joint operation ရဲ့အနှစ်သာရဖြစ်တယ်ဆိုပြီးတော့ပမာဏကျွန်တော်ပြောချင်တယ်ဆိုတော့ joint operation ကျွန်တော်တို့ပြောတဲ့အခါမှာကျွန်တော်ဒီကျွန်တော်ချင်းပြည်နယ်တစ်ခုကိုကျွန်တော်တို့ဇောင်းပေးပြီးတော့အခုကျွန်တော်တို့ကြည့်ကြအောင်။ဘာဖြစ်လို့လဲဆိုတော့ချင်းပြည်နယ်မှာကျွန်တော်တို့ဒီလူဦးတော်လိုင်းစလာတဲ့အခါမှာကျွန်တော်တို့ဒီစစ်ကောင်စီရဲ့ရက်စစ်ရုပ်မာမှုနော်ဒီဖန်စီတပ်ဖြတ်မှုတွေကိုမတော်မတရားပြုကျင့်တဲ့တပ်ဖြတ်တဲ့ဟာတွေကိုကျွန်တော်တို့နော်နေနေ့စဉ်တိုးတက်လာတဲ့အမြကျွန်တော်တော်လိုင်းရင်အင်အားတဖြည်းဖြည်းနဲ့ကျွန်တော်ပို့ပြီးတော့အားကောင်းလာတယ်များလာတယ်ဆိုတော့အဲ့နေရာမှာတချို့နေရာမှာဆိုတော်လိုင်းတွေကကျွန်တော်တို့စတဲ့နေရာမှာနော်လက်နဲ့အင်အားလည်းမရှိဘူးလူသူအင်အားလည်းဒီလောက်ကြီးမရှိဘူးဆိုတော့အနေနဲ့ရက်ရက်နေပြီးတော့ကျွန်တော်တို့ရှိတဲ့ဟာလေးနဲ့ရလက်နဲ့ကိုစွဲကင်ပြီးတော့ကျွန်တော်တော်လန်တိုက်ထုတ်နေတာအခုနဲ့ဆိုရင်ကျွန်တော်၃နှစ်ထဲကိုကျွန်တော်ဝင်ပါကျွန်တော်တို့ဒီအချိန်က3နှစ်ကာလအတော်တွင်မှာကျွန်တော်စတာကဘာမှမရှိချင်းတဲ့ကနေကျွန်တော်တို့ရရလက်နဲ့ကိုကျွန်တော်စွဲကင်ပြီးတော့3နှစ်မှာကျွန်တော်တို့အာတော်လိုင်းအင်အားတွေလည်း CDF ပေါ့နော်ဒီတော်လိုင်းဆို Defense Force တွေကကျွန်တော်တို့ကအထိုက်လျောက်ကျွန်တော်ရှိလာတယ်ဆိုတော့အဲ့မှာတစ်ဆက်တည်းမှာကျွန်တော်တို့ကဘာစဉ်းစားရမလဲဆိုတော့ဒီတော်လိုင်းပေါင်းတွေကျွန်တော်တို့ရှိလာတဲ့အများများ line သိပ်မကောင်းဘူး ဆရာ William ခဏလေးနော် လက်လက်တွေလူငယ် ဆရာ William ခဏလေးကျွန်တော်အတန်ကြားလား များ ကျွန်တော်အတန်ကြားလားခဏလေးအမ်ဆရာ William ကရိုးရိုးပဲဝင်လာလားဟို earpod တော့ဘာတော့နှစ်ချက်တော့ဘာတော့သုံးလားအခု တို့ဘုံရန်သူကဟာလဲဆိုတော့တိဖို့လိုတဲ့နံပါတ်1အဲ့ဘုံရန်သူကစစ်အာဏာရှင်စစ်အာဏာရှင်စနစ်ဆိုးကိုကျွန်တော်တိုက်ထုတ်ဖို့ဆိုတာဘုံရန်သူအနေနဲ့တခုကျွန်တော်မြင်ဖို့လိုတယ်အလားတူပဲအဲ့ဘုံရန်သူပေါင်းတက်ဖွဲ့ပူပေါင်းပါဝင်လို့ဟုတ်ပြီနော်အဲ့ဒါကိုကျွန်တော်ပြောချင်တယ် သူတို့ကလည်းဘယ်လိုဖြစ်တာလဲမသိဘူးအများတိုင်းလိုပဲပွဲပြီးပွဲပြီးဆိုတာတော့ Um ဖြစ်တယ်ဆိုတော့ ဆရာ William ကျွန်တော်အတန်ကြားလား ကြားရတယ် အာနှစ်ချက်တည်းပါလေသုံးလားမသိဘူးဆရာ William အာမသုံးဘူး မသုံးဘူးနော်ဒီလိုရိုးရိုးပဲတက်စင်တာပေါ့နော် ဟုတ်တယ် အာ1မိနစ်နေပါလောက်အတန်လေးပျောက်သွားလို့ connection ကအာဟုတ်ကဲ့အဲ့ဒါလေးတစ်ချက်လောက်ကျေးဇူးပြုပြီးတော့ပြန်ကြည့်ပေးပါစေ tunaya win chim mi kha aphiang tatak mi se joint operation timi cu a foinak i Lai holh in kan chim si ahcun ralkap thazaang a ngeimi hmanh khi camp pakhat an ṭhut tik i ral pakhat nih an kah hna i an doh hna tikah an thazaang a tlawm deuh si ahcun Kawl holh cun sikku ti si i bawmchantu kha hal lengmang si ko. Anmah lawng nan tel cun khakha i bawmh peng hau. Khua pakhat zongah keimah lawng ka ṭhu ka dir lai khua ka sa lai ti ngah lo. Sangveng pakhat zongah ka ṭhu ka dir lai i khua ka sa lai ti ngah lo. Zei ruangah ti si cun kan ṭhutnak pengtlang sang le veng pawngkam he i pehtlaih ruahnak chuahṭi rianṭuanṭi khi khi he khin aa vun i khatmi si ko. Khi sample te khi si. Kan chim hlan zongah thei cia man an um lai. Sihmanhsehlaw ral doh tikah zeidah a biapi ti si ahcun phu khat le phu khat a bik in atu i pau dothlennak i kan tuahnak i hriamtlai kan unau kan zate nih pakhat le pakhat kan ṭuanṭi ding khi a biapi tukmi si. Atu lio ah kan ṭuan lo ma kan ti lai, kan ṭuan ko, kan tuah ko. Sihmanhsehlaw pakhat te kan palhmi cu kan peng le kan tlang kan ṭanh tuk ruangah joint operation kan tuahmi hi duhning tluk le ruahning tluk in hmualhma a ngei lo timi khi tuzan caan ah kan vun hmuh khawhmi si. Cucaah cun sang le veng na dawt ko lai, peng le tlang na dawt ko lai, kan dawt cio ko. Sihmanhsehlaw pengtlang dawt caan maw si, chung le khar dawt caan maw si, zei bantuk dah kan tuah caan si timi hi tuzan ah a thar in ruat ṭhan hna usih law. Kan ralkap hna atu ral do cuahmah mi, ral do in timhtuahnak a ngei cuahmah mi hna pakhat le pakhat kan i bawmh khawh lo, kan i huat khawh, kan i kan ṭuanṭi khawh lo hmanh ah pakhat le pakhat i huatnak, pakhat le pakhat i dohnak, pakhat nih thil pakhat a tuah hnik ah thil ṭha a tuah piakmi kha hmuh piak in kan bawmh khawh hna lo ah khin zongah hna van hnawh lo tu khi tu tan ah hin a biapi taktak mi si. I bawm kho dih hna ti cu kanmah nih kan duh, nan duh cio lai. Sihmanhseh mah ṭaṭhawng ta an ti Kawl nih nu le pa tampi nih hrinmi cawhnolh in a ṭhu diarmi kan si hna tikah kan lungthin cu aa khat kho bak lai lo, aa fun kho bak lai lo. Sihmanhsehlaw a si khawhnak chungin Kawl nih makunyin neva mano siapa ne ti si. Na kan bawmh lo zongah na hnawh rak kan pe hlah ti si. Cucaah cun atu i a bikin Kawlram pumpi huap cun a kauh tuk caah kanmah kan Chinram te khi vun cuam phot ko si law i a ṭhu diarmi kan ralkap hna kan mipi hna pakhat le pakhat kan i bawmh khawh lo zongah hna i hnawh hna hlah usih. Kehleng i phelh hna hlah usih. Hnulei in um in namsawh phunphai in um hna hlah usih. Cucaah cun a biapi tuk caan te kan phan i hi bantuk caan ṭha hi Pathian nih a kan serpiakmi zong a si lai tiah kan zumh i hi bantuk caan ṭha hi hmailei ah kan hmu ti lai lo. Hi hi last chance a donghnak bik kan caan si ko rua ti kan ruah caah hi joint operation he pattat in pehtlai in kan ralbawi hna, kan ralkap hna, kan mipi hruaitu hna fak pin khua ruat ṭhan hna usih law kan i bawmh khawh lo zongah hna tu hi i hnawh hna hlah usih law kanmah le kan lo hma cio te tu khan kal khawh ahcun tutan i kan tei cuahmah mi hi hinakin ṭhawng chin kan tei khawh lai timi te kha keimah nih tu i Sia William nih a vun chim he pehtlai khan vun chap ka vun duhmi si. Siseh atu cu David a thi a vun kik deuh cang e zei paoh David kha thi warm up caah tuzan na rak kenmi hla fung khat sa dingin kan vun in sawm ṭhan. Siseh lunglawmhnak tampi ka nei. Ko nan thei kho ma? Kan theih, kan theih. Lairam na khangh lai timi na thiang si lai. Khrih ah hawi dawt laimi hna, nan nun hnu hmai ṭha tein zoh law, mi zei rel lonak nunzia, ruamkainak, phorhlawtnak lungput. Keimah ka fim ka thiam bik, Catang sang bik pei ka si cu keimah bia in bia tu seh ti sawh hlah Lairam na khang lai. Maw Laimi nang e kei e ti hlah lungkhat in Lairam ca tuan si hi kan caan chia chungah hin Ahodah Lairam a dirkamh lai? Kan pahrang cio Laimi ca man ngei tein hman thiam a herh. Pupa sung Lairam daw zungzal in zungzal hmun dingah. Kan Lai mifim tampi nih hmailei kum zakhat tlin ni cu Laimi kan phu a tlau lai, kan cia mitte lai an ti. Laimi phun tlaunak dingah. hin ahodah Lairam a dirkamh lai? Kan pahrang cio Laimi ca man ngei tein hman thiam a herh. Pupa rosung Lairam dawh zungzal in zungzal hmun ding ah. Kan Lai mifim tampi nih hmailei kum zakhat tlin ni cu Laimi kan phun a tlau lai, kan cia mit te lai an ti. Laimi phun tlaunak dingah zeidah kan ral ngan bik a si? Laimi kan ral ngan bik cu lam nei bik kan inn pan si. Maw Laimi nang e kei e ti hlah, lungkhat in Lairam ca ṭuan usih. Hi kan caan chia chung ah hin ahodah Lairam a dirkamh lai? Kan pahrang cio Laimi ca man ngei tein hman thiam a herh. Pupa rosung Lairam dawh zungzal in zungzal hmun ding kan pahrang cio Laimi ca man ngei tein hman thiam a herh. Pupa rosung Lairam dawh zungzal in zungzal hmun ding ah. Kai lawm. Siseh, in a lawm tuk. Lairam na khangh lai timi hla a biatlang cu a pin bak seh. Tuzan caan ah kannih Rungtlang Authawng zong ram le miphun ruah ah kan caan kan si khawh tawk in kan pekmi ah Lairam a kanghnak ding caan ah bia na kan chim sualmi um lai zong hi vun phan ngai se na hla na vun chim ah mu. Cun kan ral timi khi a bik in kanmah Chin miphun nih cun Kawlpa nih khan a ra lai i hnahnawhnak a kan pe lem colh lai lo. A bik cu nanmah kanmah kan pawng te ah hin a ummi kan unau, kan hawikom, kan rualchan, kan innpa, kan khua, kan tlang chung zong khin an rak um kho men ko. Cu chung hna cun tah unau nang tah naa tel ve sual maw? Kei zong tah kaa tel ve sual ma? Khua vun fak in vun ruat hna usih. Siseh, David kan i lawm. I keimah nih ka rak peh rih ko lai i Angun zong kha a vui hnihnak na sak dingmi hla te kha lungthin tor nawn te khan rak kan tlawmpal kan rak in sawm ṭhan ko lai. Hobi, Ko William, တက်လိုက်ဆင်းလိုက်နဲ့သွားကြတာပေါ့နော်။ခုန operation joint operation ကတော့တော်တော်လေးရှင်းပါတယ်။နောက်ထပ်လိုရင်လည်းကျွန်တော်တို့ question ပိုင်းမှာနောက်တစ်ခေါက်ပြန်ဝင်လည်းပြန်ဝင်မှာပေါ့နော်။အခုကျွန်တော်ဆက်ချင်တာကတော်တော်များများပြည်တွင်းပြည်ပအားလုံးကတော်တော်များများသိနေလောက်ပါပြီ။တော်တော်လေးကျွန်တော်တို့ချင်းလူမျိုးအတွက်ကတော့ popular တာပေါ့နော်။ချင်းအမျိုးသားနေ့ဆိုတာကိုယ့်ရဲ့ကိုယ်ပိုင်ပြဋ္ဌာန်းခွင့်ကိုလူချင်လို့စတင်ပြီးတော့တော်လှန်တဲ့နေ့ကိုဖြစ်တယ်ချင်းမျိုးသားနေ့ဆိုတာ။ဒါပေမဲ့ဒီဗမာစစ်တပ်ဒီမကောင်းတဲ့လက်တဆုပ်စာအာဏာရှင်တွေကပေါ့နော်ခုနှစ်ကတော့ကျွန်တော်မဲ့သွားပြီ။ချင်းမျိုးသားနေ့ကိုချင်းပြည်နယ်နေ့ဆိုပြီးတော့သတ်မှတ်ပေးလိုက်တယ်။ကိုဝီလျံလည်းတင်လည်းသိမှာပေါ့မှတ်မှတ်မိလည်းမှတ်မိမှာပါ။ ချင်းပြည်နယ်နဲ့ရဲ့အတိတ်ပဲနဲ့ချင်းအမျိုးသားနဲ့ကတခြားစီပဲဘာမှမဆိုင်ဘူး။ဒါပေမဲ့လည်းပဲကျွန်တော်တို့ရဲ့ချင်းလူမျိုးဒါတွေထဲကလူကြီးပိုင်းတွေကမတော်လှန်ရဲလို့လားဒါတော်လှန်ဖို့စကားညင်းဆန်ဖို့ခွန်အားမရှိခဲ့လို့လားအင်အားမရှိခဲ့လို့လားမသိဘူး။အဲ့ဒီချင်းပြည်နယ်နဲ့ဆိုတာတော်တော်လဲကြာတာပေါ့နော်။အဲ့ဒါကို2012မှာကျွန်တော်တို့ဒီ CNA CNF ဦးဆောင်မှုဖြင့်peace talk လုပ်တဲ့အချိန်မှာကျွန်တော်တို့ရဲ့ဒီချင်းမျိုးသားနဲ့ဆိုတဲ့နာမည်ကိုကျွန်တော်တို့ပြန်လေရရှိပြီးတော့ဒီနေ့ဒီချိန်ထိကျွန်တော်တို့ကျင်းပနိုင်ခြင်းဖြစ်တယ်။ဟုတ်ပြီ။အဲ့လိုကျင်းပလာတဲ့အချိန်မှာအခုတော်တော်လေးသတင်းကမကြားဘူးတဲ့ဟာစစ်တပ်နဲ့လည်းမဆိုင်ဘူး။နောက်ပြီးတော့ကြံတဲ့ဘယ်တိုင်းရင်းသားနဲ့မှမဆိုင်တဲ့ဒီချင်းလူမျိုးတွေနဲ့ပဲဆိုင်တဲ့ချင်းအမျိုးသားနဲ့ကိုကျွန်တော်တို့အခြားနေရာတော့မပြောတတ်ဘူးပေါ့နော်ဒီဟာခါမြို့ပေါ့နော်ချင်းပြည်နယ်ရဲ့မြို့တော်ဟာခါမြို့မှာကျင်းပနေကြဒါပေမဲ့ဒီနှစ်ကြမှာဘာဖြစ်လို့မြို့ထဲမှာမလုပ်ဘဲနဲ့ဒီစစ်တပ်ရဲ့တပ်တွင်းထဲမှာတွားလို့ဖို့အစီအစဉ်ရှိတယ်အဲ့ဒီစီစဉ်ကိုကိုဝီလီယံကဘာကြောင့်ဘာအကြောင်းကြောင့်သူတို့စစ်တပ်ထဲမှာလုပ်တာလဲဥပမာပြောရမယ်ဆိုရင်အာလုံခြုံရေး security အတွက်စိတ်မချလို့လားအဲ့ဒီဟာလေးတွေပေါ့နော်အဲ့ဒါကိုကိုဝီလီယံရဲ့သုံးသက်ချက်ကိုကျွန်တော်တို့အားလုံးနားဆင်ချင်ပါတယ်ကိုဝီလီယံကိုသုံးသက်ပေးပြအကိုဝီလီယံအတန်နည်းနည်းအတန်ပိတ်နေတယ်အတန်ဖွင့်လိုက် Okay ဟုတ်ကြားရလား ကြားကြားတယ်ဟောကျွန်တော် question ကို Okay ရှင်းတယ်နော် ရှင်းတယ်ဟုတ်ပြီဆိုတော့ကျွန်တော်တို့ချင်းပြည်နယ်နေနဲ့ချင်းအမျိုးသားနေ့ဆိုတာကကျွန်တော်ရဲ့အမြင်ပေါ့လေဒါကတော့လုံးဝမတူညီတဲ့အချက်နှစ်ချက်ပေါ့လေချင်းပြည်နယ်နေ့ဆိုတာကဒါပြည်နယ်တစ်ခုအာပြည်နယ်ဖြစ်လာတဲ့နေ့ကိုအစွဲပြုပြီးတော့ကျွန်တော်တို့ကချင်းပြည်နယ်နေ့ဆိုပြီးတော့တတ်မှတ်တာပေါ့နော်ဆိုတော့အဲ့ဒါကကြတော့လူမျိုးနဲ့လည်းမဆိုင်ဘူးသူပေါ့ဆိုတော့ဘာကြောင့်ချင်းအမျိုးသားနေ့ကအရေးကြီးတယ်လဲဆိုချင်းအမျိုးသားနေ့ဆိုတာတိုင်းရင်းသားလူမျိုးစုတွေကကျွန်တော်တို့မြန်မာနိုင်ငံမှာတော့၎င်းပေါ့နော်ဒီအမေရိကမှာဆိုတော့ကျွန်တော်တို့ဒီ Native American Day တို့ပေါ့နော်ဒီ Hispanic Heritage Day ဆိုတော့ပြီးတော့အာဒီ African American Heritage အပုံစံမျိုးပေါ့နော်ကျွန်တော်အများကြီးရှိဆိုတော့ကျွန်တော်ချင်းမျိုးသားနေ့ဆိုတာကကျွန်တော်ဘာဖြစ်လို့တန်ဖိုးရှိတဲ့ အမျိုးသားတစ်ခုအနေနဲ့ကျွန်တော်တို့ရက်တီလာတာအမျိုးသားရဲ့ဂုံဇာတိဂုံဇာတိမန်နဲ့တော်လကောင်းပေါ့နော်အင်မတန်မှကျွန်တော်တို့လူမျိုးရဲ့ဂုံအစွဲမြင့်တင်တဲ့စိတ်သက်မြင့်တင်တဲ့နေ့တစ်နေ့ဖြစ်တဲ့ကြောင့်ကျွန်တော်တို့အတွက်အင်မတန်မှအရေးပါတဲ့အရေးကြီးတဲ့နေ့တစ်နေ့ဖြစ်တယ်ဆိုတော့အခုကကျွန်တော်အမြင်ခုနဒီဆရာပြောတဲ့အထဲမှာဘာကြောင့်လုံခြုံရေးအရာတော်လကောင်းသူတို့ကချင်းပြည်နယ်ရဲ့မြို့တော်ဟာခါမှာမလုပ်ဘဲနဲ့သူတို့စစ်တပ်ပိုင်ထဲမှာသူတို့တော့အယိုးရှင်းဆုံးနဲ့ပြောဆိုသူတို့နဲ့တော့ဘာမှမသက်ဆိုင်ဘူးပေါ့နော်ကျွန်တော်နိုင်ငံမှာလာပြီးတော့ visit တွေလို visit တပုံတွေလိုကျူးကျော်ပြီးတော့ကျွန်တော်တို့လာတဲ့လူတွေကကျွန်တော်တို့တန်ဖိုးထားတာထက်ကျွန်တော်တို့ရဲ့နော်ဒီအထွတ်မြတ်ထားတဲ့ချင်းမျိုးသားနေ့ကိုသူတို့ကပို့ပြီးတော့လှုပ်ချင်ပြလာတာကတနည်းမဟုတ်တနည်းအကြောင်းတော့အဲ့နောက်ွယ်မှာရှိမယ်လို့ကျွန်တော်အတက်ပြောရဲပါတယ်။ဘာဖြစ်လို့လဲဆိုတော့ဒီချင်းမျိုးသားနေ့ကခုနကျွန်တော်ပြောတဲ့အတိုင်းပဲအခုနေမှာဆိုရင်ကျွန်တော်တို့တော်လိုင်းရေးနယ်မြေများများမှာကျွန်တော်ချင်းပြည်နယ်မှာကျွန်တော်တို့ထိန်းချုပ်နော်ဒီတော်လိုင်းရေးအင်အားစုတွေကကျွန်တော်ထိန်းချုပ်လာနိုင်တယ်ကျွန်တော်ထိန်းချုပ်နိုင်တယ်ဆိုတော့ကသူတို့အနေနဲ့ဘေးကင်းလုံခြုံတာမရှိတော့တဲ့နော်တနိုင်ငံလုံးနဲ့အတိုင်းအတာနဲ့ပြောဆိုသူကဘေးကင်းလုံခြုံမှုမရှိတော့ဘူးဒါမြက်လို့ကျွန်တော်စဉ်းစားမိတယ်ဗျဘာလဲဆိုတော့အရင်တော့ကကျွန်တော် KIA တို့ကချင်ဘက်ပေါ့နော်ကချင်ဘက်တို့တမိုင်းအစဉ်ရောက်ကိုကျွန်တော်တို့ကြည့်ရဆိုရင်နော်ကချင်ဘက်တို့ KNU ဘက်တို့ပေါ့နော်ဒီ Karen ဘက်ပေါ့နော်ကျွန်တော်တို့ကြည့်ရဆိုရင်သူတို့က ceasefire agreement တွေလုပ်တယ်ဒ ဒါမှမဟုတ်ရင်တနည်းမဟုတ်တနည်းအကြောင်းပြပြီးတော့အဲ့ဒါအကြောင်းပြပြီးတော့သူတို့ထိန်းချုပ်နိုင်စွမ်းမရှိတဲ့နေရာတွေမှာသူတို့က reinforcement ပေါ့နော်ဒီစစ်တပ်တွေနေချင်းညချင်းပေါ့နော်သူတို့ ceasefire လုပ်တဲ့အချိန်အတော်ရင်းမှာနော် reinforcement ဒီတပ်တွေအကူတွေအထောက်ပံ့တွေလူအင်အားဖြည့်တာတို့ဒါနေချင်းညချင်းကျွန်တော်တို့နော်လုပ်နေတာကျွန်တော်တို့တမိုင်းအစဉ်ဆက်ပေါ့နော်ကျွန်တော်ကြည့်ရဆိုရင်ကျွန်တော်တွေ့ရတယ်ဆိုတော့ကသူတို့ကချင်းအမျိုးသားနေ့ကိုလှုပ်ချင်လွန်းတာလဲယူယူရဒါပေါ့လေအခုကသူတို့လုံနိုင်တာတဲ့အနေအထားဟိုကျွန်တော်တို့ကြည့်ရဆိုရင်စစ်တပ်ထဲစစ်တပ်သူတို့နော်ထိန်းချုပ်နိုင်စွမ်းလည်းမရှိတော့တဲ့အခါကျတော့သူတို့ဘာကြောင့်နော်အာကျွန်တော်တို့တက်ပို့ပြီးတော့ဦးစားချင်းမျိုးသားနေ့ကိုလှုပ်ပြချင်တာလဲဦးစားပေးချင်တာလဲဆိုကျွန်တော်တို့စဉ်းစားရဲဆိုရင်အဖြေကတော့ရှင်းပါတယ်ဒါသူတို့ရဲ့ညနေညနဲ့ပေါ့နော်ဒီအစဉ်ဆက်တမိုင်းအစဉ်ဆက်ကိုကြည့်တယ်ဆိုရင်သူတို့အစဉ်လာရညနေညနဲ့နဲ့သူတို့ခြေကုပ်စကန်းတွေပြန်ယူခြင်းတဲ့ဟာအဲ့ဒါကိုအကြောင်းပြပြီးတော့ဒီရိတ်ခါတို့နော်တက်အင်အားတို့ဖြစ်စည်းတာတို့အဲ့ဒါတွေလုပ်ဒါတော့၎င်းဒီလူသူရဲ့စိတ်ထဲမှာကျွန်တော်ချင်းမျိုးသားထုရဲ့စိတ်ထဲမှာနိုင်ငံကြီးကငြိမ်းချမ်းပါတယ်ငါတို့ကရန်လူတာမဟုတ်ဘူးစသည်ဖြစ်ပေါ့နော်ကျွန်တော်တို့ကိုနော်တစ်ဖက်လည်းအနေနဲ့ဗျူဟာခင်းပြီးတော့လုပ်နေတာလဲကျွန်တော်ဖြစ်ဖို့အာမျော်လင့်တယ်အဲ့လိုပဲမြင်တယ်ကျွန်တော်အမြင်ပေါ့နော်။ဘာဖြစ်လို့လဲဆိုသူတို့လုပ်ခဲ့တဲ့ဒီပြည်နယ်နဲ့တိုင်းအသီးသီးမှာကရင်မာတော်လကောင်းကချင်မာတော်လကောင်းပေါ့နော်တမိုင်းစင်ဆက်ကျွန်တော်ကြည့်တယ်ဆိုရင်သူတို့ရဲ့ view ဟာတစ်ခုကအဲ့ဒီထဲမှာပါနေတာကျွန်တော်တွေ့ရတယ်ဆိုတော့အဲ့ဒါပဲဖြစ်ဖို့များတယ်လို့ကျွန်တော်သုံးသပ်မိပါတယ် အာကိုဝီလျံပြီးသွားပြီလားမသိ ဟုတ်ဟုတ်ကဲ့ဟုတ်ကဲ့ Okay အာဟိုတမျိုးမထင်နဲ့တစ်ချက်တစ်ချက်ကြံ connection ကပြက်ပြက်သွားလို့လေကိုဝီလျံကိုပြီးသွားလားမပြီးသွားလားမသိဘူးတခါတလေဟောကိုဝီလျံရဲ့ရုပ်ကရက်သွားတဲ့ခါကျတော့ကျွန်တော် luck လို့ဖြစ်တာပေါ့နော်အဲ့ဒါကြောင့်လဲအာမပြီးခင်မှာကျွန်တော်ကြားဖြတ်ဝင်မြင်လဲအဲ့ဒါနားလေစေချင်တာပေါ့နော်အဲ့ဒါလဲကျွန်တော် ဟုတ်ကဲ့ အသိပေးချင်ပါတယ်ဟုတ်ကဲ့ကိုဝီလျံသုံးသက်ချက်ကလည်းကျွန်တော်သုံးသက်ချက်နဲ့တော့အာနည်းနည်းတစ်ထပ်တော့ကြပါတယ်ပြည်သူတွေတင်ညာလာကြည့်တဲ့ဟိုလည်းကျွန်တော်ကြလိုက်မယ်လို့ထင်တယ်ကျွန်တော်ထပ်ပြီးတော့ကိုဝီလျံသုံးသက်တဲ့ထဲမှာအာကျွန်တော်ထပ်ပြီးတော့ဖြည့်ချင်တာကအငွင်ခရေဒီတင်တော့မောတွမ်ပါဘျာကန်ဝင်းချင်းဒီ update um sila update kan to lai update um lo sila keima ka win chim di khan ready khan rak um cha lo te kha khan win than cha ကျွန်တော်ထပ်ပြီးတော့ဖြည့်ချင်တာကခုနဆရာဝီလျံပြောသလိုကျန်တဲ့နေရာတော့မသိဘူးပေါ့နော်ကျွန်တော်တို့ဒီဟာခါမြောက်ကိုတော့ငါတို့စစ်တပ်ဖက်စစ်စစ်တပ်ကထိန်းချုပ်နိုင်သေးတယ်အာငါတို့ရဲ့ power အောက်မှာပဲတရားမှာတရားရှိသေးတယ်ပေါ့နော်အဲ့ဒါကြောင့်လဲလှုပ်တာပေါ့အဲ့ဒါဆိုရင်တစ်ဖက်ကပြန်ကြည့်မယ်ဆိုရင်အဲ့လိုတကယ်ထိန်းချုပ်နိုင်သေးလို့ဆိုရင်ဘာဖြစ်လို့မြို့ထဲမှာမလှုပ်တာလဲအာဟော question တခုကတခုဖြစ်လာတာပေါ့နော်အရင်နှစ်တွေမြို့ထဲမှာလှုပ်နေတဲ့ဥစ္စာဘာကြောင့်တောင်ပေါ်တက်ရတယ်လဲတက်ထဲမှာဘာဖြစ်လို့ဆွဲသွင်းပြီးတော့ပြောတာလဲဟုတ်ပြီအဲ့ဒါနဲ့ကျွန်တော်ကသုံးသပ်လိုက်တာကအာကိုဝီလျံပြောသလိုမထိန်ချုပ်နိုင်တော့တဲ့တရားမှတရားမဟုတ်ရင်တော့မှ60ရတော့မထိန်ချုပ်နိုင်တော့ဘူးဆိုတာတော့ကျွန်တော်ယုံကြည်တယ်ကျွန်တော်တို့ကြံတဲ့နေရာကိုတော့မပြောသေးဘူးပေါ့နော်ဒီညကျွန်တော်တို့ဟာခါမျိုးကိုသူတို့တရားမှာ60လောက်ကတော့မထိန်ချုပ်နိုင်တော့ဘူးအဲ့ဒါကြောင့်ပါလေယာငပိချက်လို့ခေါ်တဲ့ဒီစစ်မိတ်စာတွေကပွဲလောက်ပြီဆိုရင်စတီခုံပေါ်မှာထိုင်ပြီးတော့ဗောနော်သူတို့ရဲ့ uniform အစိမ်းကြီးဝတ်ပြီးတော့အုတ်ထုတ်အနီအဝါကြီးကိုစောင်းပြီးတော့အာမိန်ခွန်းတွေကိုဘာမှနားမလဲတဲ့ဒီချင်းသမိုင်းအကြောင်းလဲနားမလဲပဲနဲ့အာလူတယောက်ကိုရေးခိုင်းပြီးတော့အာလက်ထဲမှာစာအုပ်ကင်ပြီးတော့ဗောနော်ဒီချင်းမျိုးသားရဲ့မိန်ခွန်းကိုမိန်ချွေဖို့လဲပြောချင်းတယ်ပြောလည်းမပြောရဲဘူးမလောက်ပြန်တော့လဲသူတို့ရဲ့မထိန်ချုပ်နိုင်တဲ့ဥစ္စာကိုလည်းလူတွေကသိတော့မှာကဘာသိတော့မယ်တနိုင်ငံလုံးကသိတော့မယ်ဆိုတော့ခါကျတော့လှုပ်လဲလှုပ်ချင်းတယ်လှုပ်လဲမလှုပ်ရဲဘူးမလှုပ်ဘူးဆိုတော့လည်းမဖြစ်တဲ့ခါကျတော့ကဲငါတို့မင်ခွန်းတော့မပြောလို့မဖြစ်ဘူးငါတို့ကတော့ဖြစ်တော့မယ်ဆိုပြီးတော့တတ်သေးကိုဆွေးသွင်းလိုက်တယ်လို့ပဲကျွန်တော်တို့ထင်တာပေါ့နော်အဲ့ဒါကိုဝီလျံကရောအာဘလို့လက်ခံတဲ့နှုံထားကျွန်တော်ပြောတဲ့စကားထဲမှာအဲ့ဒီထက်ထပ်ဖြစ်ဖို့ရောရှိအောင်မလားကြံတဲ့ဟာပေါ့နော် အဓိကကတော့သူတို့သဘောယူနဲ့တရက်လုံးနော်ချင်းတိုင်းသားတရက်လုံးပျော်ရွှင်အောင်သူတို့လုပ်ပေးခြင်းတယ်ဆိုရင်သူတို့ခြေကုပ်နေရယူထားတဲ့စခန်းနဲ့အမြန်ဆုံးစွန့်ခွာပြီးတော့ကျွန်တော်တို့ပြည်သူလူတရက်လုံးချင်းမျိုးသားတရက်လုံးကရွေးချယ်တဲ့နေရာမှာနော်အချင်းမျိုးသားနေချင်းပနိုင်တယ်ဆိုရင်အဲ့ဒါသူအကောင်းဆုံးဖြစ်တယ်ပေါ့နော်ဆိုတော့သူတို့ကအဓိကတော့သူတို့မထိန်ချုပ်နိုင်တော့တဲ့အခါကျတော့စစ်တပ်မှာပဲသူတို့အဲ့ဒါကိုငါတို့လုပ်ပေးပါတယ်ဆိုပြီးတော့အာမာယာခင်းပြီးတော့သူတို့ရဲ့ဒီစစ်ဗျူဟာအရာပေါ့နော်ဒါလုပ်ပြီးတော့ကျွန်တော်တို့ကိုလိန်ညာနေတာပဲလို့ကျွန်တော်အာသုံးသပ်မိတယ်ဆိုတော့ဘလို့ဘလို့ပဲဖြစ်ဖြစ်သူတို့ရဲ့ထိန်းချုပ်နိုင်မှုဆိုရင်မရှိတော့တာကိုချင်းပြည်နယ်ရဲ့အဓိကမြို့တော်ဖြစ်တဲ့ဟာခါမှာမလုတ်ပေးနိုင်တော့တာကဘာကိုတက်သေးပြနေလဲဆိုတော့ချင်းပြည်တစ်ခုလုံးကိုသူတို့ထိန်းချုပ်နိုင်စွမ်းမရှိတော့ဘူးဆိုတာကိုပြသလိုက်တာပဲဖြစ်တယ်တကယ်လို့ပဲသူတို့လုတ်တယ်ဆိုရင်လည်းဘယ်သူကသွားမှာတော့အဲ့နေရာသူတို့ရဲ့မိစ္ဆာဒီ facet တွေရဲ့စစ်တပ်တွေရဲ့ထိန်းချုပ်တဲ့နေရာမှာဘယ်သူကသွားပြီးတော့ပျော်ပျော်ကြီးဘယ်သူကသွားပြီးတော့နော်ပါဝင်နိုင်မှာလဲဆိုတော့ဒါကိုလည်းသူတို့တိလို့သူတို့ဟာနဲ့သူတို့ပဲပေါ့နော်ပျော်အောင်လုပ်နေတာပဲလို့ပဲကျွန်တော်သုံးသပ်တယ်သူတို့ကိုသူတို့ပဲပျော်ပြင်းနေတာပဲလို့ကျွန်တော်သုံးသပ်မိတယ်ပေါ့နော်ဘယ်လိုနည်းနဲ့မှသူတို့ထိန်းချုပ်မရတော့ဘူးဆိုတာကိုသက်သေပြလိုက်တာပါပဲ တစ်ချက်လောက်ထပ်ပြီးတော့ဖြစ်ထပ်ပြောလိုက်ပြောစေချင်တာတခုလေးကြံသေးတယ်ပြည်သူတွေကိုဘယ်လိုပြောချင်တယ်လဲကျွန်တော်တို့ရဲ့ Chin National Day ဆိုတာဟုတ်ပါတယ်ကျွန်တော်တို့ပါဝင်ရမှာဒါပေမဲ့လောက်နီးလောက်ဟန်မမှန်တဲ့ဟာကိုကျွန်တော်တို့ပြည်သူတွေတွားတင်သလားကျွန်တော်ထင်တယ်နောက်ဆုံးဝန်ထမ်းအချို့ကိုတော့ mandatory လုပ်လိုက်မယ်မသွားရင်ဘာဖြတ်မယ်ညာဖြတ်မယ်ကောင်းဖြတ်မယ်အမီးဖြတ်မယ်အာပိုက်ဆွဲလိမ့်မယ်အာဒါမှမဟုတ်ဘာညာတာရကပေါ့သူတို့လှုပ်တော့မယ်ဟာတော့ကျွန်တော်ကတော့တွေးမိတယ်ဒါစစ်တပ်ရဲ့အထားကိုကျွန်တော်ကြည့်တဲ့ခါကျတော့အဲ့ဒါနဲ့ပတ်သက်ကောပြည်သူတွေကိုဘယ်လိုပြောချင်တာလဲခမားရဲ့ဆန္ဒဟိုပွင့်ပွင့်လင်းလင်းဘာမှဟိုရင်ချန်ထားတာမရှိပဲနော်သွားတင်တယ်မသွားတင်တယ်မသွားဖို့အပူကောင်းတယ်ဆိုတဲ့ဥစ္စာကိုပို့ပြီးတော့ပြည့်စုံအောင်ဆရာဝီလီယံကိုပြည့်စုံပေးဖို့ထပ်ပြီးတော့အချိန်ပေးချင်ပါတယ် ဒီမေးခွန်းကတော်တော်လေးကိုမေးဖို့တင့်တဲ့မေးခွန်းဖြစ်တယ်လို့ပြည်သူလူထုတွေလည်းပေါ့နော်ဒါကျွန်တော်တို့အာအားလုံးတစိတ်တညီနဲ့ကျွန်တော်လှုပ်ဆောင်ရမယ်အရာဖြစ်တယ်ဆိုတော့ကျွန်တော်တို့ကြည့်ရဆိုရင်ကျွန်တော်ချင်းအမျိုးသားနဲ့ချင်းပြည်နယ်နဲ့ချင်းအမျိုးသားထုတရက်လုံးကအခုကျွန်တော်တော်လန်းနေတာက၃နှစ်ထဲဝင်နေပြီသူတို့ကကျွန်တော်တို့ရဲ့ဒီထန်တလန်မြို့တွေကိုလည်းမီးရှို့တယ်ရစရာမရှိအောင်ကိုဘုရားကျောင်းတွေလည်းဒီလောက်ရနာနော်နယ်မြေတွေလည်းမခွဲဘဲနဲ့တနိုင်ငံလုံးသူတို့အဲ့လိုမျိုးလူတက်တာတွေအားမရဘဲနဲ့ဖြစ်စည်းပစ်တဲ့အခြေအနေမှာအဲ့လိုတွေလည်းကျွန်တော်တို့မြင့်မြင့်ဒိဋ္ဌနေတိုင်းကျွန်တော်ကြုံတွေ့နေရတာမြင်တွေ့နေရတာဖြစ်နေတယ်ဆိုတော့အဲ့လိုမျိုးကျွန်တော်တို့ကိုရက်ဆက်ပြီးတော့လုံနေတဲ့လူကကျွန်တော်တို့ကိုချင်းမျိုးသားနေလှုပ်ပေးပါမယ်ဆိုပြီးတော့လာကြပါဆိုပြီးတော့ချင်းချောက်တာကတစ်မျိုးချော့တာကတဖုံနဲ့အဲ့လိုမျိုးလုပ်တယ်လုပ်နေတာကျွန်တော်တို့ကမျက်စိစာကိုပံ့ပိုးပြီးတော့အထမြောက်အောင်လုပ်နေတာကိုလည်းသူတို့ကိုပါဝင်နော်ထောက်ပံ့နေတာနဲ့အတူတူပဲဆိုတော့ကကျွန်တော်တို့ကိုရဲဆက်ဆက်အဲ့လိုမျိုးနော်လုပ်တဲ့လူကိုကျွန်တော်ပါဝင်ခြင်းဟာကျွန်တော်တို့သူတို့ကိုနော်ကူညီရရောက်တယ်ဆိုတော့ကျွန်တော်အနေနဲ့နော်ပြည်သူတရက်လုံးလည်းမသွားသင့်ဘူးလို့ကျွန်တော်သုံးသပ်မိတယ်။ဘာကြောင့်မသွားသင့်လဲဆိုတော့သူတို့ရဲ့ညံနီညံနဲ့ကဘာဖြစ်မလဲအဲ့ဒီနေ့မှာဘာလုပ်မလဲဆိုတာကျွန်တော်တို့မသိဘူး။ဆိုတော့ကျွန်တော်သွားတဲ့အချိန်မှာသူတို့ဘုံထောင်မယ်ဘုံထောင်ပြီးတော့နော်ဖောက်ခွဲမှုတွေသူတို့လုပ်မယ်အဲ့ဒါကိုနော် PDF တွေကလုပ်တာပဲဒီလိုလုပ်ကြပါတယ်သူတို့ရဲ့ချင်းမျိုးသားနေ့မှာအဲ့လိုမျိုးပေါ့နော်အခါကြီးရက်ကြီးမှာအဲ့လိုလုပ်ပါတယ်ဆိုပြီးတော့မပြောဘူးလို့ကျွန်တော်တို့ခံမှန်းလို့မရဘူးဆိုတော့ကသူတို့လုံနေတာသူတို့ရဲ့ဒီညံဒီညံတဲ့ကျွန်တော်တို့သုံးသပ်ပြီးတော့ကြည့်ရဆိုရင်ဘာမဆိုသူတို့လုံရဲတဲ့အခြေအနေမှာရှိတယ်ဘာမဆိုသူတို့ရစ်စက်ဖို့ဒီထက်ရစ်စက်ပြီးတော့လှုပ်ဖို့ဆိုတာဝင်မလေးတဲ့လူတွေဖြစ်တဲ့ကြောင့်ဒီလိုပြပွဲမျိုးမှာကျွန်တော်ပါဝင်ခြင်းကလည်းဘာမှကျွန်တော်တို့အနှစ်သာရမရှိတဲ့ပွဲမျိုးပဲဆိုတာကိုကျွန်တော်ပြည်သူလူထုတရက်လုံးကိုကျွန်တော်ပြောချင်ပါတယ်။ ဒါကျွန်တော်ချင်းအမျိုးသားနေ့ဟာကျွန်တော်စောင့်ထိန်ရမယ်ဂုဏ်တက်လာစေမယ်အရာဆိုရင်တော့ကျွန်တော်ဘယ်နေရာမဆိုတကမ္ဘာလုံးကကျွန်တော်ပါဝင်မှုပံ့ပိုးဖို့ကတော့နော်အကောင်းဆုံးဖြစ်ပေမဲ့လို့အခုချိန်မှာတော်လိုင်းကာလမှာဘာမှအနှစ်သာရမရှိတဲ့လုတ်ပွဲမျိုးမှာကျွန်တော်တို့ပါဝင်ခြင်းကနော်သူတို့ရဲ့လက်ကွက်ထဲမှာစင်ကျုံသွင်းတယ်လို့အသွင်းခံရတာမျိုးဖြစ်နေလိမ့်မယ်လို့ကျွန်တော်သုံးသပ်မိတယ်အဲ့တော့ကျွန်တော်အနေနဲ့တော့မသွားတဲ့နေရာမသွားတဲ့ပွဲမျိုးဆိုပြီးတော့ပါ Okay ဆရာဝီလီယံပြီးပြီလို့ကျွန်တော်ထင်တယ်အာကြားဖြတ်ဝင်မင်းလည်းခွင့်လွှတ်ပါ Lai holh in chim ka duh natein Kawl holh in ka vun chim ko lai. Lai lei nih a kan zulmi a rak kan ngaimi hna zong si hna seh. Cun anmah ralhrang zong nih direct kan vun thei hna seh interpreter hau ti lo in te. Hi tu Sia William i a vun chimmi te bia in pakhat hnih te vun char ka duhmi cu thih ri nun ri kong te kha si. Atu ah Kankaw myone မှာသူတို့လုပ်တဲ့ဥစ္စာကပြည်သူအချင်းချင်းကိုတတ်နေပါတယ်ဆိုပြီးတော့တာရကတစ်ခုပူပူနွဲ့နွဲ့ပဲရှိသေးတယ်။ကောင်လေးနှစ်ယောက်ကိုအရှင်လက်လက်မီးနဲ့ရှုပြီးတော့မီးကင်တက်လိုက်တာနော်။မီဒီယာမှာအားလုံးကြည့်ကြမှာပါ။အဲ့ဒါတာရကတစ်ခုပဲ။မနေ့တနေ့ပဲပူပူနွဲ့နွဲ့ပဲရှိသေးတယ်။အဲ့ဒါသူတို့ဘလို့တရင်ဝါရမှိုင်းတွေဘလို့ဖြတ်တယ်လဲဆိုရင်ရွာထဲကလူတွေကိုအတင်းခေါ်သူတို့ပြည်သူအချင်းချင်းတက်တာပါပြည်သူတွေကဝိုင်းကြည့်တဲ့ပုံစံနဲ့ထွင်ပြီးတော့လောက်တာတကယ်တမ်းကျတော့ဒီစစ်မိတ်စာတွေကတက်တာပါပဲသူတို့ဘာမှညင်းလို့မရဘူးမကြခင်အဖြစ်ပေါ်လာမှာပါကျွန်တော်ဘာကိုပြောချင်တယ်လဲဆိုရင်ခုနဆရာဝီလီယံပြောသလိုချင်း National Day ချင်းအမျိုးသားနေ့သွားတဲ့အချိန်မှာပြည်သူတွေမသွားရင်ပိုကောင်းမယ်ထင်တယ်အကြောက်တရားနဲ့ပဲလှုပ်လှုပ်ဘလူပုံစံနဲ့လှုပ်လှုပ်ကိုယ့်အကိုထမင်းစားတဲ့အုံနောက်ပေါ့နော်ထမင်းစားတယ်လို့လူတိုင်းသုံးသပ်လို့ရပါတယ်။ဘာလို့လဲဆိုတော့ဘုံလဲဖောက်ခွဲနိုင်တယ် drone နဲ့လည်းဘယ်ကနေကြလာတဲ့ drone မှလည်းတိမှာမဟုတ်ဘူး။အဲ့ဒါဘသူလောက်မှလည်းတိမှာမဟုတ်ဘူး။နောက်ဆုံးကတော့သူတို့ချင်းလူမျိုးအချင်းချင်းသူတို့ရဲ့နေထူနေမြတ်တော်မှမရှောင်မင်းနဲ့သူတို့အချင်းချင်းဘုံကျဲတယ်ဘုံခွဲတယ်သူတို့ရဲ့ဝါဒမိုင်းတွေတိုက်ဖို့မလုပ်ဘူးလို့ဘယ်သူမှမပြောနိုင်ဘူးလုံးမယ်လို့လည်းကျွန်တော်ကတော့ယုံတယ်ကျွန်တော်ကိုယ်နိုင်ကတော့ယုံတယ်ကြံလဲတူတော့မသိဘူးအဲ့ဒါကြောင့်မသွားကြပါနဲ့အေးသွားပြီဆိုရင်ဖြစ်လာမှတော့ဘသူအမားမမဟုတ်ဘူးကိုဖြစ်ကိုခံပေါ့နော်မသွားနဲ့လို့သွားတဲ့ပြောတဲ့ကြားတဲ့သွားတော့ကိုဖြစ်ကိုခံပေါ့စာချွန်နလပါနာအချံလာလောက်တင်chim kholo vanin morak tla lai valein na pu lai kan thei lo mah tikah pakhat khat a can tik tu ahcun mipi le mipi an i tu mipi le mipi an i kap tiah an ti te lai i kanmah Lai ralkap nih an tuah lai lo dingmi hi zaza piang i anmah a can si ahcun anmah ralkap nih an tuah lai timi kha a fiang bakmi si. Cucaah cun nan kal lo a ṭha timi te kha karlak ah vun tan ka duh i ka bia vun tawi ko seh. Angun kha na vun ready tuk cang i caan tam deuh ka vun lak sual nangmah kha hla vun sa ning kan vun sawm ṭhan. Mah a dih khan Henry kha a herhmi update maw dangdang um cun nangmah kha rak i tenh ta te law. Titi cun kan vun pehzulh ṭhan te lai. Siseh Angun. Tu pahnihnak ka van sak nik mi he Lawmin Thangṭhat timi kha a si lai. Lunglawm Bawipa ka thangṭhat lai, harsatnak phun kip tong hmanh ning law, ka ti lai lo, Bawipa zungzal na ka umpi. Lawmh caan ah siseh, ngaihchiat caan ah siseh, zumhawktlak in na ca kan nung lai, Bawipa. Ṭhat. Sa angun chung an i lawm tuk. Na caan na pekmi siseh, na aw na zai Pathian nih an pekmi Rungtlang au thawng ah ram le miphun ca tin na rak pekmi cungah lunglawmhnak tampi kan ngei. Cun hika hin farfar zong ka dang ah nin hman hnu ah na caan na vun tenh chihmi cungah siaherhnak timi cungah bak hi si. Cung kan i lawm tuk hringhran. Tuzaan zong ah hla ṭha ṭha fung hnih cu na sak lai ti ruahchannak kan ngei. Cun David zong rak um. Hlasak he fawi bak lo. Sihmanhsehlaw ram le miphun nan dawt ruangah hi bantuk nan caan nan rak pek na cung i lawm timi kha chim ka duh i atu hi Esther zong rak ral lio tlawmpal rak lut lai. Eh, tuzaan cu ralkap lei zeitindah ral kan tuk lai, zeitindah kan i hruai lai, raltuk kan hruaitu hi zeitluk in dah biapit ti dinfel zong biapi te commitment pumpeknak kan hai zeitluk in dah pi ti deuh kha kan ceih lai caah hika hin ralkap saupi rak ṭuanmi Kawlram ah ralkap kum 20 liang lawng ṭuanmi Pu Fung Hung ko ca le hika hin William zong USA nih he US ka phanh bang ralkap ka lut le tiah UN holh kan rak ṭuan lio hin a chim pengmi si tu cu tuah taktak cang. He kum hlei ruk bak ṭuan cang nih he US ralkap. Tu cu mah pahnih deuh nih hin an i ceih lai caah anmah deuh he caan kan rak pek hna lai. A ngaitu zong nih vun kan theithiam law tu cu Pu Fung Hmung sinah caan kan peknak caan sui lai tampi kan i lawm. Siseh, na vun ka chanh ṭhan i ka lawm. Farfar cu na hnulei na tarmi na background te cu aa dawh tuk ee. Ui khat man ka hmu bal lo ma kha. Na kan share ve te lai. Zarh zarh ti zan ah mu. Okay. I freedom ram ah kan um kan ti. Live chung kan ṭhut tikah Kawl ralkap bantukin tari lawng te kan suai a si ahcun kan tha dam lai lo i zalong tein kan um ko hna lai. Nuam takin harsat tannak lio caan si, ngaihchiat lio caan si sihmanhsehlaw live thlah pah le tlang au pah cun ngaihchiat awk a ṭhat lo caah khan herh si ahcun biachimnak te zong nan duh ve ko ti cun chat box khan rak ṭial u. David zong siseh, Angun zong siseh, hlasak lawng si lo, biahalnak zong a herh cun kan in tuah hna lai. Na kan leh ve lai. Pakhat le pakhat a pian hlan in kan i chawn hna lai. Cu lawng ahcun kan view hi a hlung hlai lai i mi tam deuh zong nih an lungthin ah a um lai timi te kha karlak vun tan ka duh i zei paoh siseh kan duh zongah duh lo zongah Kawl holh cu kan hman ṭhiam ko lai. I Kawl kan hua hna lo, an holh kan hua hna lo. Kan huatmi hna cu lungput a ṭha lomi tu kha kan huatmi hna si. Kawl lawng hi huat a tim hna hlah usih. Kanmah Laimi chung Chinmi chung ah tah Kawl nak hmanh in a zual deuhmi kan um lo tiah chim khawh si lo tuzan caan ah mu. Hi kanmah chung zongah lenglei in penh zau ngaimi keimah bantuk te penh zau ngai biachim lei zongah cun tein lungthin chungah tholung bantuk an rak ummi zong kan kan si lo tiah ahohmanh nih kan chim kho lo caah miphun sinak cu i hua hna hlah usih. Thil ṭhalo, uknak ṭhalo an kalpi mi tu he hua hna usih. Kan duh zongah duh lo zongah Kawlram mi kan si. Kawlram chungmi kan si. Cucaah cun kan duh lo duh lo zongah Kawl cu kaltak awk a ṭha lo. Natein Kawl holh hi tah kan duh tuk ruangah kan chimmi si lo i kan herh ruang tu kan chimmi tu kha si. Laimi Chinmi zong kan lungfim pah cang hna usih. Kawl holh kan vun holh deuh, miphun dang holh kan vun holh deuh ah khin na kan zoh ning khi aa vun i dang e. Kan rak i phuhrung ziar ve. Haubi ala sun no Kawlte Kawlte pau phe ko ve piang mi ro pau le au no. Sia William Kawl pau ve piang pau le ma bo. Haubi no. Kawl saka ve piang to me. ခုန Henry ကပြန်ပြီးတော့သူ့စိတ်ထဲမှာလည်းသူ question လုပ်ချင်တယ်ဒါပေမဲ့အာအချိန်ဟိုရင်ဖြစ်မှာဆိုလို့သူကဦးဆောင်မှုအပိုင်းအာ commitment ပေါ့နော်ဒီ commander ဦးဆောင်တဲ့သူတယောက်ကဘယ်လောက်ထိအရေးကြီးတယ်လဲအာကောင်းဆောင်တဲ့လူအရေးကြီးတယ်လို့သူက comment လုပ်တဲ့သူ့ရဲ့အောက်လက်ငယ်သားပေါ်လဲဘယ်လောက်ထိအရေးကြီးတယ်လဲဘယ်လောက်ပဲအာခေါင်းဆောင်တဲ့အပိုင်းကဘယ်လောက်ကောင်းကောင်းဘယ်လောက်ပဲစကားကောင်းကောင်းပြောပြောဦးဆောင်တဲ့ plan ဘယ်လောက်ပဲဆွဲဆွဲသူ့ရဲ့အပေါင်းပါနောက်လိုက်လို့ပေါ့နော်အာနောက်လိုက်ဆိုတော့နည်းနည်းရိုင်းမယ်ထင်တယ်သူ့ရဲ့လောက်ပေါ်ကင်ဖက်အောက်အငယ်သားပေါ့နော်အဲ့ဒီကပါဝင်ဆောင်ရွက်ပင်လိုက်နာမှုဘာညာပေါ့အဲ့ဒါတွေမှမဖြစ်ဘူးဆိုတော့အဆင်မပြေဘူးအလုံးမဖြစ်ဘူးဆိုတာကတော့ပြောစရာမလိုဘူးနော်အာဘေဒင်ဘေဒင်တွေ့ရင်တော့မှအာအချိန်ကုန်တယ်ပေါ့နော်အာစ ကုန်နဲ့အဲ့ဒါကြောင့်ပြေးကျင်တော့တိပါတယ်အဲ့ဒါကြောင့်အဲ့ဒီအာအခုကိုဝီလျံက US Army ဆိုတော့ US Army ကို base ယူပြီးတော့ပြောတဲ့အချိန်လည်းအများကြီးလည်းပါဝင်ပါဝင်မှာပေါ့နော်နောက်ပြီးတော့ဗမာပြည်ရဲ့ဒီ base ကလည်းအခုလောက်ဆိုရင်တော်တော်လေးဟိုကိုဝီလျံကလေလာတုံးသက်မှုကောင်းတဲ့ခါကျတော့တော်တော်လေးနားလေတော့ပါပြီအဲ့ဒါကိုရှင်ပြီးတော့အခုလက်ရှိကျွန်တော်တို့အာတော်လှန်ရေးအာကျွန်တော်တို့ရဲ့အာဟိုပါဘောနော်တော်လှန်ရေးရဲဘော်တွေရဲ့သူတို့တယောက်နဲ့တယောက်အာ leadership နောက်ပြီးတော့ membership ပေါ့နော် leadership ကောင်းရင်လည်း membership မကောင်းမရတယ်လို့အဲ့ဒါလေးတွေကိုအာဝေငှပေးဖို့နောက်ပြီးတော့ခမရဲ့အမြင်လေးတွေခမကဘယ်လိုဖြစ်စေချင်တဲ့ဟာတွေဒီလိုလဲတော့ပို့ပြီးတော့ကောင်းလိုက်မယ်ဆိုတဲ့ဘက်ကိုကျွန်တော်တို့အရင်သွားလိုက်အောင်နော်ကဲကိုဝီလျံ ဟုတ်ကဲ့ဆိုတော့ကျွန်တော်အမြင်မှာခုနအရင်ကစကားဦးခံထားသလိုပဲအခုကျွန်တော်ပြောမယ့်အရာတွေကကျွန်တော်ရဲ့ personal view ဖြစ်တယ်ကျွန်တော်ရဲ့ personal experience ဖြစ်တယ်ကျွန်တော်ရဲ့ကိုယ်ပိုင်သုံးသပ်ချက်ပေါ့နော်အာအဲ့ဒါဖြစ်တယ်လို့ပမာဏအနေနဲ့ထပ်လောင်းပြီးတော့ကျွန်တော်ပြောချင်တယ်ဆိုတော့ဒီနိုင်ငံတစ်နိုင်ငံမှာအရေးကြီးတာကစစ်တပ်နဲ့ပတ်သက်လာပြီဆိုရင်ခေါင်းဆောင်ဆိုတာကနော်အမြဲတမ်းရှိရသလိုနောက်လိုက်ဆိုတာလည်းအမြဲတမ်းရှိရဆိုတော့ခေါင်းဆောင်လုပ်တဲ့လူကနော်ဘလို့ခေါင်းဆောင်မှုကို तू ကရွေးချယ်ပြီးတော့ဘလို့ခေါင်းဆောင်မှုလုပ်နေတယ်လဲဆိုတာကိုကျွန်တော်အနေချင်းကျွန်တော်ကြည့်အောင်ဆိုတော့ဒီအမေရိကမှာကျွန်တော်တို့ကြည့်ခဲ့ဆိုရင်သမ္မတက commander in chief ဖြစ်တယ် commander in chief ဆိုတာကဘာလဲဆိုတော့ကျွန်တော်တို့မှာရေတပ်ရှိမယ်ကြီးတပ်ရှိမယ်ပေါ့နော် Air Force Navy Army ရှိမယ် Coast Guard ရှိမယ် National Guard ရှိမယ်အားလုံးလက်နက်ကိုင်တွေအားလုံး military တွေအားလုံးရဲ့ commander in chief ကသမ္မတဖြစ်တယ်ဆိုတော့စဉ်းစားစရာဖြစ်တယ်အဲ့ commander in chief ကနော်သူကြိုက်တယ်လို့ပေါ့နော်ဒီသမရလုပ်တဲ့သူကသူကြိုက်တယ်လို့သူလုပ်တယ်လို့နော်လုပ်စေခြင်းတဲ့ဟာကိုစစ်တပ်ကိုအသုံးပြုပြီးတော့လုံနိုင်သလားဆိုပြီးမေးခွန်းထုတ်စရာရှိတယ်အဲ့ဒါကလုပ်လို့မရဘူးမလုံနိုင်အောင်လဲသူက check and balance ဆိုတာအမြဲတမ်းရှိရပါတယ်ဆိုတော့ဒီသမရအောက်မှာစစ်တပ်ကပါမဖြစ်နိုင်ကိုကာကွယ်မဲ့ဖွဲ့စည်းဖြစ်တဲ့ကြောင့်စစ်တပ်ကိုမရှိမဖြစ်အနေနဲ့ budget ကိုလည်းအများကြီးဆိုတော့ commander အာရဲ့ဒီအလုတ်ကဘာလဲဆိုတော့ဥမာ the chairman of joint chief of US military အတွက်ဒီ air force က general four star general ကိုဒီကျွန်တော်တို့ရွေးကောက်တင်မြှောက်လိုက်တယ်ပေါ့နော်ဒီအခုလက်ရှိမှာကျွန်တော် US မှာဆိုတော့အဲ့ဒီလူရဲ့သူ့ရဲ့ vision သူ့ရဲ့လှုပ်ဆောင်ချက် commander တယောက်အနေနဲ့လှုပ်ဆောင်ချက်ကခေါင်းဆောင်တယောက်ရဲ့လှုပ်ဆောင်ချက်ကဘာလဲဆိုတော့ vision ရှိရတယ် vision ဆိုတာကသူ့ရဲ့ခေါင်းဆောင်မှုအောက်မှာ mission command ဆိုတာရှိရတယ် mission command ဆိုတာဘာလဲဆိုတော့ဒီသူ့ရဲ့လက်အောက်ငယ်သားဖွဲ့စည်းပုံအစဉ်စဉ်ကိုဘယ်လိုချုပ်ကင်မလဲဘယ်လိုအုပ်ချုပ်ရမလဲပြီးတော့အဲ့ဒီအုပ်ချုပ်တဲ့လက်အောက်ငယ်သားတွေကိုဘယ်လိုပြုစုပျိုးထောင်ပေးရမယ်သူရဲ့ subordinate ပေါ့နော် subordinate တွေကိုဒီဒီမှန်ကန်တဲ့ဖြောက်မှတ်မှန်ကန်တဲ့ဆုံးဖြတ်ချက်တွေဘယ်လိုချမှတ်ပြီးတော့လမ်းညွှန်ပေးမလဲပြုစုပျိုးထောင်ပေးရမလဲဆိုတာက commander တယောက်ရဲ့အကြီးမားဆုံးတာဝန်တရပ်ဖြစ်တယ်ဒါကျွန်တော်ဒီအာဖရိကကိုကျွန်တော်2021မှာကျွန်တော်သွားတယ်အဲ့မှာသူတို့ရဲ့ဒီ commanding officer တွေသူတို့ရဲ့ commanding style ကဘာလဲဆိုတော့ British တွေနဲ့သွားတူနေတယ်ဆိုတော့ US style နဲ့ British style ကနည်းနည်းကွဲပြားနေတယ်အလားတူပဲကျွန်တော်အာဖရိကတနိုင်ငံထဲမှာလည်းသူတို့ကြည့်တယ်ဆိုရင်ဒီပြင်သစ်တွေ colonize လုပ်တဲ့အာကိုလိုနီလုပ်တဲ့နေရာမှာဆိုပြင်သစ်လူမျိုးတွေရဲ့ဒီ commanding style နဲ့သူတို့သွားတာကျွန်တော်တွေ့ရတယ်မတူတဲ့အချက်လေးတွေပေါ့နော်ဒါမလို့ဒီခေါင်းဆောင်မှုနော် military ခေါင်းဆောင်တစ်ခုစစ်တပ်မှာခေါင်းဆောင်ဖြစ်တယ်ဆိုရင်အဓိကတော့သူတို့ကအာရဲ့ဒီလက်အောက်ငယ်သားတွေကိုဘယ်လိုပြုစုပျိုးထောင်ရမယ်ဘယ်လိုလမ်းညွှန်ပြသရမယ်ဘယ် mission ကိုဘယ်လိုပြီးမြောက်အောင်လုပ်ရမယ်ဆိုတာကိုသူတို့ရဲ့အဓိကနော်တာဝန်တရပ်ဖြစ်တယ်ဆိုတော့ အဲ့ဒီနေရာမှာ ခေါင်းဆောင်တယောက်ဆိုတာက သူ့မှာ အတွေ့အကြုံရှိရတယ်။ ခေါင်းဆောင်တယောက်က သူ့မှာ လုံလောက်တဲ့နော် အရည်ချင်းတွေနော် ရှိကိုရှိရတယ်။ ဒါတွေမရှိဘူးဆိုရင် သူထင်တယ်လို့ ကျဲပြီးတော့လုပ်တယ်ဆိုရင် အဲ့ဒီခေါင်းဆောင်ရဲ့အောက်မှာလုပ်တဲ့နော် လက်အောက်ငယ်သားတွေနော် လက်အောက်မှာ တာဝန်ထမ်းဆောင်တဲ့နော် လူတွေအားလုံးက မြင်တွေ့နေတဲ့ခေါင်းဆောင်ကို ကျွန်တော်မျက်မြင်ဒိဋ္ဌတော့ ခေါင်းဆောင်လုပ်တဲ့လူက စစ်တပ်ကို သူတို့က လူတစုနော် လူတစုရဲ့စီးပွားရေးအတွက် လူတစုရဲ့နော် ဒီယာထူးတွေနော် ဂုံပါကတနာကို ကာကွယ်ဖို့လောက်ပဲ စစ်တပ်ကိုသုံးတဲ့ခါကျတော့ အဲ့ခေါင်းဆောင်လုပ်တဲ့လူက သုံးတဲ့ခါကျတော့ အဲ့အောက်မှာရှိတဲ့ လက်အောက်ငယ်သားတွေက အားလုံးက ဘာမှနော် တခြားလူတွေအတွက် ပြည်သူကာကွယ်ပြု ပြည်သူကိုစောင့်ရှောက်ဖို့ ပြည်သူကိုနော် ထောက်ပံ့ဖို့ဆိုတာ လုံးဝသူတို့က မကြည့်ဖြစ်တော့ဘူး။ ဘာဖြစ်လို့လဲဆိုတော့ ခေါင်းဆောင်လုပ်တဲ့လူက အဲ့လိုမျိုးနော် စစ်တပ်ကိုသူတို့သုံးတဲ့ခါကျရင် သူတို့ရဲ့ personal gain ပေါ့နော် သူတို့ရဲ့လိုသလို ကပတ်ဆောင်အဖြစ်နဲ့သုံးတဲ့ခါကျတော့ လက်အောက်ငယ်သားတွေလည်း ဒီလိုပဲသွားပြီးတော့ ဘာမှတွေကိုကာကွယ်ဖို့မပြောနဲ့ သူရန်သူလို့ပဲတက်မှတ်ပြီးတော့ အရန်ရေးကြည့်တယ်။ ပြီးတော့ စစ်တပ်တစ်ခုထဲမှာ ကျွန်တော်တို့ ဘယ်နိုင်ငံပဲဖြစ်ဖြစ် စစ်တပ်တစ်ခုထဲမှာ အဖွဲ့အစည်းတစ်ခုထဲမှာလုပ်တဲ့ခါကျရင် အထူးသဖြင့် ဒီလက်နက်ကိုင်အဖွဲ့အစည်းထဲမှာ ကျွန်တော်လုပ်တဲ့ဆိုရင် စည်းကမ်းဆိုတာ ကျွန်တော်တို့ အရန်အရေးကြီးပါတယ်။ ပြီးတော့မှ chain of command ဆိုတာ အရန်အရေးကြီးပါတယ်။ ဆိုတော့ အဲ့လူတွေကနော် စစ်ထဲမှာ စစ်မှုထမ်းဆောင်နေနော် ခေါင်းဆောင် အင်္ဂလိပ်လိုဆို motivation ဆိုတာရှိတယ်။ Motivation ဆိုတာဘာလဲဆိုတော့ ဘာကြောင့်ဒီအလုပ်ကိုလုပ်ရပါတယ် ဘာကြောင့်နော်လုပ်ရပါတယ်ဆိုတဲ့ဟာက အဓိကကြတဲ့အချက်တစ်ချက်ဖြစ်တယ်။ အခုဒီစစ်တပုံရဲ့ structure ပေါ့နော် သူ့ရဲ့အဖွဲ့အစည်းတစ်ခုလုံးကို ကျွန်တော်ကြည့်လိုက်တယ်ဆိုရင် အဲ့လူတွေက commitment မရှိဘူး။ Commitment ဆိုတာက ဥမာ ကျွန်တော်တို့ US Army မှာဆိုရင် ကျွန်တော်တို့ကနော် စစ်မှုထမ်းတယ်ဆိုရင် စစ်မှုထမ်းတဲ့ခါကျရင် commitment ဆိုတာ ကျွန်တော်တို့ဆုံးဖြတ်ချက်ကို TTGG နဲ့ ကျွန်တော်ပြုလုပ်ရတယ်။ ဆုံးဖြတ်ချက်က ကျွန်တော်ရဲ့ commitment ကဘာလဲဆိုတော့ 3နှစ်တန်3နှစ် 4နှစ်တန်4နှစ် 6နှစ်တန်6နှစ်ပေါ့နော်။ အဲ့ဒါစာချုပ်ကို ကျွန်တော်တို့က စာချုပ်ချုပ်ပြီးတော့ အဲ့ဒီ commitment ကို ကျွန်တော်တို့ အထအမြောက်ပြီးပြည့်စုံတဲ့ထိ ကျွန်တော်တို့ကနော် ညာလက်ကိုမြောက်ပြီးတော့ ကျွန်တော်တာဝန်ယူဖို့အတွက် ကျွန်တော်တို့ commitment ကိုနော် ထမ်းဆောင်ဖို့အတွက် ကျွန်တော်ဟောချိန်သစ္စာကျမ်းသစ္စာဆိုရတယ်ပေါ့လေ။ ဆိုတော့အဲ့ commitment က ဘာကြောင့်ကျွန်တော်လုပ်ရလဲဆိုတော့ တစ်တချို့လူတွေအတွက် နိုင်ငံနဲ့လူမျိုးကိုချစ်လို့ဖြစ်မယ်၊ တချို့လူတွေအတွက် benefit အတွက်ဖြစ်မယ်၊ တချို့လူတွေအတွက် အစင်လာရ ကိုယ့်ရဲ့အတိုင်းဝိုင်းတဲ့အဖိုးဖွားတွေ အရင်တော့ပေါ့နော် စစ်မှုထမ်းခဲ့လို့ အဲ့ဒီဟာကိုထမ်းဆောင်တာဖြစ်တယ်ဆိုတော့ commitment သူတို့မှာရှိတဲ့အတွက်ကြောင့် ဒီ commitment တွေက သူတို့ရဲ့လှုပ်ဆောင်တဲ့တာဝန်ထမ်းဆောင်မှုဖြစ်စေလာတဲ့အကြောင်းရင်းတွေဖြစ်တယ်။ ဆိုတော့ မြန်မာပြည်မှာ ကျွန်တော်တို့ကြည့်ရ ဗမာအဲ့စစ်တပ်တကူ ကျွန်တော်တို့ကြည့်ရဆိုရင် အဲ့ဒါတွေတခုမှမရှိဘူး။ ဘာကြောင့်စစ်တပ်ထဲမှာစစ်မှုထမ်းလဲဆိုရင်နော် ဒီပညာရေးလည်းမရှိဘောနော် ပညာရေးလည်းမရှိနော် ဘလို့မိတွဲစရာတွားစရာလာစရာမရှိဘဲနဲ့ ဒီလမ်းပေါ်မှာလမ်းတလားနေတဲ့ဒီခိုးဆိုးလူရက်တဲ့လူတွေကိုဖမ်းပြီးတော့ ဒါမှမဟုတ်ရင် ထောင်ထဲမှာနော် ရဲဘက်ကြတဲ့လူတွေတို့ ထောင်မှာစိုးသွင်းပြီးတော့ အဖမ်းခံတဲ့လူတွေကို သူတို့က uniform တက်ပေးပြီးတော့ စက်တက်ထဲမှာလုတ်တဲ့ခါကျတော့ သူတို့မှာ commitment ဆိုတာမရှိဘူး၊ ခံယူချက်လည်းမရှိဘူး၊ ယက်တိချက်လည်းဘာမှမရှိဘူး။ ဆိုတော့အဲ့လူတွေကပိုဆိုးတာက အဲ့ခေါင်းဆောင်တွေဖြစ်တဲ့ ခုနကျွန်တော်ပြောသလို ဒီစစ်တပ်ကိုနော် တာဝန်ယူပြီးတော့ထိန်းချုပ်တဲ့ခေါင်းဆောင်က အဲ့ခုနကျွန်တော်ပြောတဲ့ဒီ mission command တို့ပေါ့နော် mission command မှာ သူ့မှာနိုင်ငံနဲ့လူမျိုးအတွက်နော် ကောင်းတဲ့အရာကိုချမှတ်ပြီးတော့လှုပ်ဆောင်ရမယ့်အရာကိုမလှုပ်ဘဲနဲ့ သူ့ရဲ့စီးပွားရေးအတွက် သူ့ရဲ့တားမြစ်စင်စစ်မကုန်နိုင်တဲ့ခိုးထားတဲ့ဟာတွေကိုနော် ကာကွယ်စောင့်ရှောက်ဖို့အတွက် လက်နက်ကင်လူတစုစစ်တပ်ကိုတုံးလာတဲ့အခါမှာ ဒီအရာတွေအားလုံးကအထက်ကနေပြီးတော့အောက်ထိကိုလုံးဝကိုပြစ်သုံးပြီးတော့ ရစရာကိုမရှိအောင် ကဘာမှာမပြောနဲ့ မြန်မာပြည်မှာတောင်မှနော် ရစရာမရှိအောင် မျက်နှာဖော်ရဲလောက်အောင်မရှိလောက်အောင်ကိုလုံးဝကိုစုပ်ယုပ်ပြီးတော့ပြတ်သုံးတာကျွန်တော်တွေ့ရတယ်ဆိုတော့ဒီ leadership ပိုင်းခုနကျွန်တော်သွားမယ်ဆိုရင်ခေါင်းဆောင်လုပ်တဲ့လူကဒီဟာတွေကိုသူတို့ကနော်မြင်ပြီးတော့နိုင်ငံနဲ့လူမျိုးအတွက်သူတို့က commitment ရှိတယ်ဆိုရင်အောက်ကငယ်သားတွေလည်းပဲနော်ဒီဟာကိုသူတို့ကနော်ချီသူတို့အပေါ်ကချမှတ်တဲ့ဟာကိုတွားရမယ်ခြေလမ်းတိုင်းမှာသူတို့မှာ commitment ဆိုတာအလိုလျောက်ရှိလာတယ်ဆိုတော့အဲ့ဒီနှစ်ခုကဘယ်လိုမှခွဲလို့မရတဲ့ဟာဖြစ်တယ်ဆိုကြပါစို့အခုခုနေကျွန်တော်တို့ဒါကျွန်တော်တို့ CNA တက်မတော်ပဲဖြစ်ဖြစ်ကျွန်တော်တို့ CDF ဟာကာပဲဖြစ်ဖြစ်ဒီကျွန်တော်တို့လက်နက်ကင်တော်လန်ရေးတပ်ပေါင်းစုတွေကိုကျွန်တော်တို့မေးကြည့်ရအောင်အဲ့ဒါနံပါတ်1မေးဖို့ကကြတော့အဲ့ခေါင်းဆောင်တွေကဘယ်လို envision သူတို့ရှိသလဲနော်ဘာရည်ရွယ်ချက်ရှိသလဲဘာအတွက်တိုက်ပွဲဝင်သလဲဘာကိုကာကွယ်ဖို့အတွက်သူတို့လုပ်တယ်လဲဆိုတာကိုအဓိကအရေးကြီးတဲ့အရာဖြစ်တယ်ထိုနည်း၎င်းပဲအဲ့ဒီခေါင်းဆောင်လုပ်တဲ့လူပြီးရင်ဒီမှာလက်နက်ကင်ပြီးတော့ဝင်လာတဲ့ဒီတော်လိုင်းကြီးရဲဘော်တွေကနော်ဘာကြောင့်ဝင်လာတလဲဘာ commitment နဲ့သူတို့ဝင်လာတလဲများသောအားဖြင့်ခုနေချိန်မှာနော်လူတွေကအာငါရဲ့နော်ညီကိုမောင်နှမတွေငါမိသားစုကိုတတ်လို့ငါတို့တော်လန်ရတာငါတို့မခံလို့တော်လန်ရတာဒီကောင်တွေပြန် policy ရရှိဖို့အတွက်နော်ငါအသက်နဲ့လဲပြီးတော့ကာကွယ်စောင့်ရှောက်မယ်ဆိုတဲ့ commitment ရှိတဲ့လူရှိမယ်တချို့ကြတော့ဒါတော်လန်တာမဟုတ်ဘူးဆိုရင်တခြားမတော်ထဲမှာဝင်ပြီးတော့တင်တန်းတစ်ခုခုတက်ပြီးတော့အကျိုးပြုတဲ့လုပ်ငန်းတစ်ခုခုလုပ်မယ်ပါဝင်မယ်ဆိုတာအဲ့လိုမျိုးကျွန်တော်ရဲ့ commitment တွေကတယောက်နဲ့တယောက်မတူဘူးပြီးတော့ကျွန်တော်ရဲ့ motivation တယောက်နဲ့တယောက်ကမတူဘူး motivation ဆိုတာဘာကြောင့်လုပ်ရတယ်ဆိုတော့ကျွန်တော်ကိုစီစားတဲ့အရာပေါ့နော်အဲ့ဒါလည်းမတူဘူးဆိုတော့အဲ့ဒီ leadership ကကောင်းတယ်ဆိုရင်ရလက်ကသူကနေထွက်လာတဲ့သူ့ရဲ့ subordinate လို့ခေါ်တဲ့သူ့ရဲ့အောက်ငယ်တာလူထုအတွက်ခေါင်းဆောင်ကချစ်တယ်ဆိုရင်စစ်သားတွေကတသွေးမသိမ်းတော့3နှစ်6လအဲ့မင်းမင်းကသူကဒီ interconnect လို့ခေါ်တယ်ပေါ့နော်။မှာချိတ်ဆက်ပြီးတော့ပေါ့နော်အချင်းချင်းချိတ်ဆက်ပြီးတော့ခေါင်းဆောင်နဲ့ဒီ subordinate ကအလိုလိုနေနဲ့ချိတ်ဆက်ပြီးတော့သူတို့ရဲ့ mission command လို့ခေါ်တဲ့နော်သူတို့ရဲ့ရည်ရွယ်ချက်ပန်းတိုင် democracy ရရှိဖို့ federal နိုင်ငံတည်ထောင်ဖို့စသည်ဖြင့်ပေါ့နော်ကျွန်တော်တို့အားလုံးကအထမြောက်အကောင့်ထဲပေါ်နိုင်တာအာကျွန်တော်တို့တွေ့ရမှာဖြစ်တယ်အဲ့ဒါကအရန်အရေးကြီးတဲ့အချက်ဖြစ်ပါတယ်အဲ့ဒါက leadership နဲ့ commitment နဲ့ဆက်လင်းပြီးတော့ဆက်နွယ်နေတဲ့အကြောင်းကိုကျွန်တော်ကျွန်တော်အမြင်ရအတွေ့အကြုံရနော်ကျွန်တော်ပြောနေခြင်းဖြစ်ပါတယ်လို့ တိတ်ကောင်းတယ်ဆရာဝလျံညာယူတယ်တန်ဖိုးရှိတဲ့စကားလုံးတွေပဲအခုတော်လှန်ရေးလုပ်နေကြတယ်ရဲဘော်တွေအားလုံးကစစ်တိုက်ဖို့ပဲတည်တယ်တနက်ကန်ရန်တော်ပြီရန်သူပြစ်ခတ်နိုင်ရန်တော်ပြီချောင်းမောင်းတန်တော်ပြီဆိုတဲ့ဥစ္စာနဲ့မလုံလောက်ပါဘူးအဲ့ဒီ commitment leadership vision ဘယ်လို vision တွေရှိပြီးတော့ဘယ်လိုငါတို့လုပ်ရမယ်ဆိုတဲ့ဥစ္စာကိုမပါဝင်လို့ကိုမဖြစ်တဲ့အရာတွေဖြစ်တယ်စစ်တိုက်တာကတော့တနက်ပြက်အတင်လို့တက်မှာပါနောက်ပြီးတော့ view ဟာတွေဆိုတာလဲတင်ကြရင်ပို့ချရင်နားလေလာမှာပါသဘောပေါက်လာမှာပါတက်လက်တက်လာမှာပါဒါပေမဲ့ leadership ဦးဆောင်သူရဲ့အဓိကစိတ်ရင်းစိတ်ထားစိတ်ရင်းမှန်သူရဲ့ဆုံးဖြတ်ချက်သူ့ရဲ့တန်ဋိဌာန်ချမှုထက်သူ့ရဲ့ဂတိကဝတ်ပြုတ်မှုပေါ်မှာတော်တော်အများကြီးအာဆိုင်နေပါတယ်လူတွေကတင်တန်းတစ်ခုမှတက်ပြီးတော့တင်တန်းပြီးသွားရင်လည်းကိုကပါလာတဲ့ဇာတိအကျင့်စရိုက်ကတော့မပြောင်းနိုင်ပါဘူးအဲ့ဒီပြောင်းနိုင်အောင်ဘယ်ဟာနဲ့ကုသမလဲဆိုလို့ဆိုရင်ခုနက commitment တွေ leadership ပဲတင် जा ပေးတဲ့လိုက်နာရမယ့်အဲ့ဒါတွေမပါဘူးဆိုရင်အဲ့ဒါမပြောက်ပါဘူးတင် जा တဲ့သင်ခန်းစာတော့ရမှာပါပြန်လာရင်တော့ကိုပါသွားတဲ့အကျင့်အတိုင်းပါပဲပြန်ဖြစ်မှာပါဒါကတော့အသေးချာဆုံးပဲစီဆက်သူတို့ far far kha avun ready tuk chang e kan farnu tu dan ta ado bak background zei bantuk a thlen zong ado cha chun ama kha hla sa ding in kan vun som lai chun chun kan chan kan rak pe than te lai. Ka lawm tuk ka sak hnga dingmi hla hi ka uai tawn timi hla si lai. Tlawmpal te na aw kha vun thanter dawh awk ṭha lai maw, please? A thang cang maw? Okay, siseh kan lawm. Par ṭha chinchin hring hna. Tluang zaram dang nan um hnu. Caan sunglawi nih mitthlam nan cuang tawn. Tluang zaram dang nan um hnu. Sinak lai lungrawn khua in lung siaher in nan kal ni. Sung hno nu le pa lung ngaihchiatnak tuar har tu kan cal hin lo. Zan mang cio chungkhar tling tein lung nuam in kan leng ṭi tawn. Si hmanhseh fingrei a cang lu cun tlai khawh loin tlang an liam. Thi ṭian maw fak deuh nun ṭian hen dam tein ton ṭhan um hram seh. Van kam ceu le thlavang tang Hmun khat hlen ṭi lio caan ruah nolh ah kan uai tawn maw mitthli he. Zan mang cio ah chungkhar tling tein lung nuam in kan leng ṭi tawn. Si hmanhseh fingrei a cang tu cun tlai khawh loin tlang an liam. Thi ṭian maw fak deuh nun ṭian hen dam tein ton ṭha dam hram seh. Ka lawm. Wow, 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 bak si ko. Tuzan cu zeitin dik sin aw phun dang te bak sa a ṭha tuk e. Thli tein zeitik sin na cawn mi um ko lai tu he. Siseh, kan i lawm tuk far far. E bia lei a kal loin a tlawmpal ni chuak bantuk maw zei bantuk maw capo maw biatak maw kan vun chim pah lai e. Tuzan rap kan tunmi pakhat hmanh a fawi rih lo ka khuaruahhar ngai. Zeitik si hnga a kong a mar tuk i maw si lo le a zu kalnak ah kal loin ciarcik a kal sual rua i zu nih a dawi duh ti lo. Tuzan hi a pakhat hmanh kan foi rih lo. Sinatein kan tha chia bak lo. Kan hlasa pawl zong siseh, ka in kan special guest zong siseh, a dangdang kan tha chia lo. Nan mawh bak lo, zeitindah zan fatin cu zu nih cun a kong cu zawh khawh hnga mu. Sihmanhsehlaw khua fak do in vun ruat rih ko tuan hna usih. Pakhat le pakhat leiba i cawh si loin nan kut vun sam rih ko u. Tuzan caan ah tlang kan aumi hi a bikin ral kan dohnak ah khuazei in dah chawva tam deuh in a luh khawh lai. Cun ral kan dohnak kong siseh, a herhmi siseh, zeitindah mipi sinah phak khawh lai tiah kanmah zong kan thiam ruangah si lo, kan ṭhat ruangah si loin Bawipa nih damnak a kan pek ruangah kan caan te kha kan rak pekmi si. Kan caan sunglawi bikmi an pek ve ko ti zong kha tuzan caan ramchung ramleng a kan zohmi hna nih khan rak kan theihthiam ve ti kha vun nawl in duhmi hna a si. A tlawm a tam kan ti lo. Atu ah ralkap ral kan dohter hna i hma a pumi nakin nangmah le keimah nih kan thlop hna lo ah aho nih dah rak thlop lai? Hma a pumi hna khi aho nih dah a rak zoh hna lai? Nangmah nih keimah nih kan zoh a hau. Kan thawhmi khi ral dohnak ah va dih cang selaw thlopnak ding a herh si cun kan thawh ṭhan ding si, kan pek ṭhan ding si. Cucaah cun tangka kong hi tampi chim ah a nuam lem lo, sihmanhsehlaw chim lo awk a ṭhat lo caah hin karlak te ah kan rak i tenh lengmang kan rak chim i si. Kan ralkap hna ral kan doter vevek hna si ahcun doh lawng si loin hma an putnak tiangin nangmah keimah nih ṭuanvo kan ngei. Cucaah cun nan kut rak samh rih ko timi te kha karlak ah vun tenh ka vun duh. I tunai i Sia William nih a vun chimmi leadership kong le khan Kawl ralhrang kong cu kan vun chim ve rih lai i nan theih cia zong si lai natein. Kawl nih atu si ausu nih belo turo ya ta de ko usau na le suin tua a chau te ne ve au chau ta tua a chau te ne ma au chau yin ma tua ro le democracy lo ma ya u elu ha suin na khuna sia William pyo talo tro khu nai ခိုးလို့နှိုက်လို့အဲ့ကထဲထဲလို့မရတော့ဘူးအဲ့ဒါကြောင့်သူတို့ကပထမဆုံးအကြောက်တရားနဲ့ပဲဥဆောင်တာနောက်ပြီးတော့ပြည်သူတွေကတီးပြီးသားလည်းဖြစ်မယ်ဘယ်လောက်ထိသူတို့ကပုံသွင်းထားတယ်လဲဆိုလို့ဆိုရင်6လတင်နန်းထဲမှာပေါ့နော်6လဆိုတာတော့အရေးခင်းမဖြစ်ခင်မှာပေါ့သူတို့6လဆိုအရေးခင်းနောက်ပိုင်းကတော့2လခွဲပဲကြာတယ်သူတို့တနတ်ပြစ်တဲ့ယုံလေးအာဖြုတ်တဲ့ယုံပြစ်တဲ့ယုံလည်းပဲသူတို့တင်ပေးတယ်ဘာဗျူဟာမှမရှိတော့ဘူးဘာမှအာ knowledge တွေဘာတွေတင်ကြားခြင်းမရှိတော့ဘူးအစကတည်းကမှပညာရည်ချင်းကမရှိပါဘူးဆိုမှတင်ကြားပို့ချခြင်းမရှိတော့ဘူးဆိုတော့တွက်ကြည့်လိုက်ပေါ့ဘယ်လိုဖြစ်လာမလဲဆိုတာအဲ့ဒီ6လထဲမှာသူတို့ပထမဆုံးပါရိတ်နီးတင်ပေးတယ်တယောက်နဲ့တယောက်ပါရိတ်နီးတင်ပေးတယ်ဒါတခုခုမှားလို့ဆိုရင်သူ့ကြောင့်မှားတယ်မင်းမမှားဘူးသူ့သူ့ဘယ်လိုလုပ်မလဲမသိဘူးပါရိုက် Okay အဲ့ဒီကောင်တကောင်ကတယောက်ကိုတကောင်ပါရိုက်လိုက်ပြီဆိုရင်စိတ်ထဲမှာမှတ်ထားလိုက်ပြီနောက်တစ်ချိန်ကျရင်ဖြစ်လာရင်ငါလည်းသူ့အပါပြန်ရိုက်မယ်အဲ့ဒါကိုသူတို့ကတင်ပေးတဲ့ခါကျတော့စိတ်ထဲမှာစွဲမြဲပြီးတော့တင်တန်းစင်းတဲ့အချိန်ထိအဲ့ဒီစိတ်ဓာတ်တစ်ခုအပါသွားတယ်နောက်တစ်ခုဆဲဆိုတာကိုတင်ပေးတယ်အာမအားလာပေါ့နော်မအားလာဆိုတာတော့ဟောအရှိနဲ့ဆိုတိမှာပါမင်းအောင်လှိုင်လို့ပြောတာမဟုတ်မလာအောင်ဆိုတာဆဲတယ်မလာအောင်ပြောတာမအားလာအာမေးဘေးအာဘာညာပေါ့ဆဲဆိုတာလာနဲ့ချီနဲ့အဲ့ဒါတွေကိုသူတို့ကတင်ပေးတာအဲ့ဒီဆဲဆိုတာနောက်တစ်ခုကသွားပြန်ပြီးဘာဖြစ်လာပြန်လဲဆိုလို့ဆိုရင်သူကထမင်းစားတဲ့အချိန်တော်မှတဦးနဲ့တဦးအာအပြိုင်ဆိုင်ပေါ့နော်အာတယောက်ကတီးခံမှုတယောက်ကစိတ်ရှည်မှုဆိုတာမတင်ပေးဘူးတယောက်ကတခုခုလုပ်လို့ဆိုရင်မနာလိုမှုသူ့ထက်ငါဘလို့ရင်လောက်ရမယ်ငါဘလို့ပူချမ်းသာမလဲငါဘလို့ဥအောင်လုပ်နိုင်မလဲဆိုတော့တင်ပေးလိုက်တယ်ထမင်းစားတန်းစီတာတော့မှခရမှုတ်လိုက်ပြီးတော့တန်းစီတော့မှတယောက်နဲ့တယောက်သူအရင်သွားပါဆိုတာမရှိဘူးပြေးခိုင်းတာပြေးပြီးတော့အမအလူရလူခိုင်းတာအဲ့ဒီကလေးကစိတ်တက်ကမမှန်တော့ဘူးလေ။ဩသူအရင်စားပါစေဟောတယောက်နဲ့တယောက်နားလေမှုတီးခံမှုဆိုတာ तू ကမထားနိုင်အောင်ပေါ့နော်မထားတတ်အောင်သူတို့စပြီးတော့အာတွေးထဲမှာတွန်းပေးထားတာအဲ့ဒီလူတဲ့ကြားထဲမှာတယောက်ယောက်ကပကံလွတ်ကြတာတော့ပါဆိုရင်ထမင်းမစားခင်ဖားခုန်ခိုင်းပြန်ဟောအဲ့လိုရတယ်နဲ့စစ်တပ်ကတွာလာတာခါကျတော့ဘလူပြီးတော့ဖြစ်တော့မလဲနောက်ဆုံးအနေနဲ့ပြောချင်တာကစစ်တပ်ရဲ့သူတို့သုံးနှုန်းကအာကိုဝီလျံလည်းသိမှာပါငါပြောသလိုလုပ်ငါလုပ်သလိုမလုပ်နဲ့အဲ့ဒီဟာဟိုတကယ်ကြောက်ဖို့ကောင်းတာမင်းငါပြောသလိုလုပ်ငါအရက်တောက်နေတယ် ငါလိုလာမတောက်နဲ့ပခုံးချင်းမရှင်နဲ့သူကခွဲခြားမှုပေါ့နော်အဲ့လိုလုပ်ထားတဲ့ခါကျတော့အခုလည်းဥဆောင်တာငါပြောသလိုလုပ်ငါလုပ်သလိုမလုပ်နဲ့အဲ့ဒါတွေကခုနလိုက်နာရမယ်အသုံးပြုရမယ်ကိုဝလန်ပြောတဲ့ commitment တွေ leadership တွေထဲမှာတစ်ခုမှသုံးစားလို့မရတဲ့ဥစ္စာတွေကိုအခုစစ်တပ်ကသုံးနေတဲ့အခါကျတော့လူတက်တာမဒိန်ကျင်တာရွာမီးရှူတာအံ့ဩစရာမရှိဘူးသူတို့တွေးထဲပါရှိပြီးသားတွင်းထားပြီးသားအဲ့ဒီတွေအကုန်လုံး cover ဖြစ်သွားပြီပေါ့နော်အဲ့ဒါကြောင့်ကျွန်တော်တို့ကစစ်တပ်ကိုစိုးလာကြီးလားလူတော်လူစိတ်မရှိဘူးဘာညာတရကပြောစရာမလိုဘူးဒီထက်ဆိုးမှာသူတို့မနိုင်နိုင်ရာအာသူတို့ရှုံးမှုအပိုင်းကိုရောက်လာပြီဆိုတော့မနိုင်နိုင်ရာမြဲမဲပြီးတော့လောက်တော့မှာအဲ့ဒါကြောင့်တတိချက်နဲ့နေဖို့အာပြည်သူတွေကိုလည်းအာ mipi sinah khatikhan vun ca ka vun duh mi si i okay အဲ့ဒါဆိုရင်တပိုင်းပြန်သွားလိုက်မယ်အာခုနကျွန်တော်တို့ Chinland Council ပေါ့နော် Chinland Council ဆိုတော့သူကအာဒီနိုင်ငံရေးနဲ့အာတော်လှန်ရေးကဆက်နွယ်မှုရှိပေမဲ့ကျွန်တော်ကတော့တော်လှန်ရေးလုပ်တဲ့ချိန်မှာတော့ဒါကျွန်တော် personal နဲ့ပြောတာပါတော်လှန်ရေးလုပ်တဲ့ချိန်မှာတော့နိုင်ငံရေးတော့တိတ်ပြီးတော့အုံထဲအုံနောက်ထဲမှာမထည့်ချင်ဘူးပေါ့နော်တခါတခါလေကျန်ကန့်လန့်ကန့်လန့်နဲ့ပါပါလာတက်လို့အဲ့ဒါကြောင့်ဘယ်လိုပဲဖြစ်ဖြစ်ဆိုချင်တာကအခုချိန်မှာ Chinland Council ကတော့အာထီထောင်ထားပြီးဖြစ်လက်ဖြစ်မြောက်လာပြီးအာဘယ်သူကထောက်ခံလဲဘယ်သူကမထောက်ခံတာလဲအာသူကတော့ကန့်ကွက်တယ်ဆိုတာကိုကျွန်တော်ကလည်းဆွေးနွေးတဲ့အပိုင်းထဲမှာမပြောလို့ဘူးကျွန်တော်ပြောချင်တာကမဲချင်တဲ့စကားက Chinland Council ကတော့အခုလက်ရှိရှိနေပြီအဲ့ဒီ Chinland Council ကအာဘယ်လိုခေါ်မလဲအခုဥဆောင်မှုအပိုင်းမှာသူတို့ရဲ့အာ statement တွေပါတယ်ထုတ်တာလဲကိုဝင်လန်ဖတ်ပြီးလောက်ပြီးထင်ပါတယ်အာသူတို့ကဘယ်လိုဘယ်လိုသွားမယ်ဘယ်လိုလာမယ်ဘယ်လိုနေမယ်နောက်ပြီးတော့အာအောက်ချုပ်မှုအပိုင်းတွေရဲ့လူတွေလည်းအားလုံးရွေးထားပြီးပြီအာဘသူကဘာတာဝန်ထမ်းဆောင်မယ်ဘသူကဘာတာဝန်ထမ်းဆောင်မယ်တာဝန်ခွဲဝေမှုလည်းလုပ်ပြီးတော့ပြီအဲ့ဒီထဲမှာကိုဝီလျံကအဲ့ဒီ Chinland Council ကိုကိုဝီလျံရဲ့အမြင်ကောင်းတယ်မကောင်းဘူးနောက်ပြီးတော့သူတို့လောက်တာတွေကောင်းတယ်ကောင်းတယ်ဆိုရင်ဘလို့ဟာတွေကိုကျွန်တော်တို့ရဲ့ဒီချင်းလူမျိုးအတွက်ကိုကျွန်တော်မမဲချင်တယ်ဘူးဒီ revolution ကျွန်တော်တို့ရဲ့တော်လှန်ရေးလုပ်တဲ့အချိန်မှာဘယ်လောက်ထိအရာရောက်နိုင်တယ်လဲဘယ်လောက်ထိအထောက်ပံ့ပေးနိုင်တယ်လဲမကောင်းဘူးဆိုရင်ဘာလို့မကောင်းတာလဲဆိုတာလေးကိုပြောဖို့ကိုလျံကိုပြောလိုက်မယ်အဲ့ဒီမှာကျွန်တော်တို့ရဲ့ main host ပူထောင်းလဲရောက်လာပြီဆိုတော့အာအဲ့ဒီဟာကုန်ပြီဆိုရင်သူလဲမေးစရာပြောစရာရှိတယ်ဆိုရင်တော့သူ့ဘက်ကိုအာကျွန်တော်ပြန်ပေးလိုက်မယ်အခုကတော့ကိုလျံကိုကျွန်တော်မေးတလောက်ကိုအာအတက်နိုင်ဆုံးဖြေချပေးဖို့ဖိတ်ခေါ်ပါတယ် ဟုတ်ကဲ့အခုလက်တလောမှာကျွန်တော်တို့ဖြစ်နေတဲ့ဥစ္စာကိုနော်တလောမှာဖြစ်တဲ့ဥစ္စာကိုကျွန်တော်တို့နော်ကြားသိရတော့တော်တော်လေးဒီ Chinland Council ကျွန်တော်ဖွဲ့စည်းတာကကျွန်တော် personal view ရဆိုရင်တကယ်လိုအပ်တဲ့အရာပေါ့နော်လိုအပ်တဲ့အရာတစ်ခုကိုကျွန်တော်အထအမြောက်လုပ်နိုင်တယ်လို့ကျွန်တော်အာသုံးသပ်မိတယ်။ဘာဖြစ်လို့လဲဆိုတော့အခုကျွန်တော်တို့ကခုနဆရာပြောတဲ့အထဲမှာကျွန်တော်တို့နိုင်ငံရေးနဲ့တော်လှန်ရေးပေါ့နော်ဆိုတော့နိုင်ငံရေးနဲ့တော်လှန်ရေးဆိုတာကျွန်တော်အမြင်မှာကျတော့ तू ကနော်တခုပေါ့နော်ဆက်နွယ်နေတဲ့ဥစ္စာပေါ့နော်ဆက်နွယ်နေတယ်ဘာဖြစ်ကျွန်တော်တို့တော်လှန်ရေးလုပ်နေတာ အာကိုဝလည်း connection lose ဖြစ်သွားပြန်ပြီ နိုင်ငံရေးမကောင်းဘူးတော်လှန်ရေးကိုကျွန်တော်တို့စစ်တပ်ကစစ်တပ်ကဥဆောင်တဲ့လူကခုတဲ့ခါကျတော့ဒီတော်လှန်ရေးကစဖြစ်လာရတယ် interrelated အထဲမှာကျွန်တော်စစ်နွယ်နေတဲ့အရာဟုတ်ကဲ့ကြားရပြီလား Hello ကြားရလား Okay ကြားပြီ ကိုနေစရုပ်ပြီးတယ်ကိုလျံ ဟာ Okay ဆိုတော့ခုနကျွန်တော်စကားပြန်ဆက်မယ်ဆိုရင်နိုင်ငံရေးနဲ့တော်လှန်ရေးဆိုတာကနော်ဆက်နွယ်နေတယ်တော်လှန်ရေးဘာကြောင့်လုပ်နေရလဲဆိုတော့နိုင်ငံရေးမှာစစ်တပ်ကသူတို့ ရဲ့ ထိုင်ခုံမဟုတ်တဲ့နေရာကိုသွားပြီးတော့နော်စွတ်ဖက်ပါဝင်တော့ကကျွန်တော်တို့ဆိုကြပါစို့အခုချင်းလင်းကောင်စီတွေကျွန်တော်တို့နော်ဖွဲ့စည်းနိုင်တဲ့အပေါ်မှာတချို့ကြတော့ကောင်းတယ်တချို့ကြတော့မကောင်းဘူးပေါ့နော်အဲ့လိုပုံစံမျိုးနဲ့အငင်းပွားပြီးတော့သူတို့အချင်းများနေကြတယ်ဆိုတော့ကျွန်တော်အဲ့ဒီဟာမှာမေးခွန်းကျွန်တော်ကိုကျွန်တော်ထုတ်မိတာတခုရှိတယ်ဗျအဲ့ဒါဘာလဲဆိုတော့အခုကျွန်တော်တော်လန်နေတဲ့အရာကိုကျွန်တော်တော်လန်နေတယ်ကဲဆိုကြပါစို့မနှက်ပြင်နိုင်မယ်ဒါမှမဟုတ်ရင်နော်ဒီ9နှစ်အတွင်းမှာကျွန်တော်နိုင်အဲ့9နှစ်ကိုကျွန်တော်တော်လန်ပြီးတော့နိုင်သွားတဲ့အခါမှာဘယ်လိုကျွန်တော်တို့အုပ်ချုပ်တိုင်းတာနဲ့ကျွန်တော်တို့အုပ်ချုပ်မှုနော်အဖွဲ့အစည်းဘယ်လိုလို့ကျွန်တော်စခန်းသွားမလဲအဲ့ဒါကပို့ပြီးတော့အရေးကြီးတယ်ဆိုတော့ကျွန်တော်တော်လိုင်းလုပ်တဲ့နေရာမှာကျွန်တော်အများအားပြောနေတဲ့အရာဘာလဲဆိုတော့ကျွန်တော်တို့လုပ်နေတဲ့အခါတစ်ခုတည်းကိုပဲကျွန်တော်ကြည့်ကြည့်တာမဖြစ်ဖို့အရေးကြီးတယ်ကျွန်တော်တော်လန်နေတာအခုဆိုကြပါစို့ကျွန်တော်စစ်တပ်ကိုနော်ဒီစစ်တပုံအစိုးရကိုကျွန်တော်တိုက်ခိုက်နေတဲ့နေရာမှာဒါကိုကျွန်တော်တိုက်ပြီးတဲ့ခါမှာသူတို့ကိုမလိုဘူးဆိုရင်သူတို့ကိုကျွန်တော်တိုက်ထုတ်ပြီးတော့နိုင်သွားတဲ့ခါကြရင်သူတို့ကိုဘာနဲ့အစားထိုးမလဲနော်ပြည်သူတပ်မတော်ဆိုတဲ့ဟာနဲ့ကျွန်တော်အစားထိုးမယ်အဲ့ဒီအစားထိုးလာတဲ့ကျွန်တော်ဖြစ်လာမဲ့စစ်တပ်ကိုကျွန်တော်တို့ဘယ်လိုကျွန်တော်တို့ constitution နဲ့ဘယ်လိုနော် policy နဲ့ကျွန်တော်တွားမလဲဘယ်လို defense တွေကျွန်တော်ဖွဲ့စည်းနိုင်မလဲနိုင်ငံကိုကာကွယ်ဖို့လူမျိုးကိုကာကွယ်ဖို့အဲ့ဒါကိုဘယ်သူရဲ့လက်အောက်မှာကျွန်တော်တို့ထားမလဲဆိုတော့ကကျွန်တော်တို့မှာဒီ government ဆိုတဲ့ဒီ council တခုကိုကျွန်တော်တို့ရှိဖို့လိုတယ်ဆိုတော့အဲ့ဒါကိုကျွန်တော်ဒါဗမာစကားအနေနဲ့ကျွန်တော်ရိုင်းရိုင်းပြောမှဆိုရင်ချီးပါခြင်းမှချီးခရင်းရှာဆိုပြီးတော့ကျွန်တော်တို့လုပ်လို့မရဘူးဆိုတော့ဒီဖြစ်လာမဲ့အခုကျွန်တော်တို့မတိုက်တဲ့နော်မကြိုက်တဲ့စစ်တပ်တခုကိုကျွန်တော်တို့တိုက်နေတုံးမှာသူတို့စိတ်ထဲမှာခုနကျွန်တော်တို့ commitment ထဲမှာဘာလဲဆိုတော့နောင်တစ်ချိန်ငါတိုက်နေတဲ့တော်လန်နဲ့တော်လန်ရေးတက်မတော်သားတွေကျွန်တော်ပြောချင်ပါတယ်အခုကျွန်တော်တို့တိုက်နေတဲ့ကျွန်တော်တို့ယွန်းစရာမုန်းတီးနေတဲ့စစ်တပ်ကိုကျွန်တော်တို့တိုက်ထုတ်ပြီးတော့အောင်မြင်တဲ့တနေ့မှာကျွန်တော်တို့သူတို့လူမဟုတ်ဖို့အတွက်ဘယ်လိုကောင်းတဲ့ဟာဘယ်လိုပြည်သူလူထုကာကွယ်နိုင်မလဲဘယ်လိုအကောင်းဆုံးပေးဆက်နိုင်မလဲလှုပ်ဆောင်နိုင်မလဲဆိုတာနဲ့ကျွန်တော်အစားထိုးဖို့အတွက်အဲ့ဒါကိုကျွန်တော်ရှိဖို့လိုအဲ့ဒီတက်မတော်ကျွန်တော်တို့တိုက်ထုတ်ပြီးတော့အောင်မြင်တဲ့အချိန်မှာဘလို့အစိုးရရဲ့အောက်မှာခုနကကျွန်တော်ပြောတဲ့ဒီ change of command ကဘယ်အောက်မှာနေတယ်လဲတမရရဲ့အောက်မှာနေတယ်အဲ့တမရကဘာနဲ့ဖွဲ့စည်းထားတယ်လဲဆိုရင်ဟာကာကွယ်ရေးကဘလို့ပါဝင်ရမယ်ဒီဟာကိုကျွန်တော်မြင်ဖို့လိုတယ်ပြီးတော့တက်ကအခုမကြတော့ဘူးသူတို့ကပြုတ်သွားတော့မယ်သူတို့စစ်တက်မတော်စစ်မိစ္ဆာတွေကိုကျွန်တော်တိုက်သူတို့လူပဲနော်ခုနလာခဲ့တယ်နော်ပြီးတော့မှနော်ငါရရင်ပြီးပြီးငါစားရရင်ပြီးငါလုပ်ရရင်ပြီးဆိုတဲ့စိတ်သက်တွေနော်ငါပြောတယ်လို့ငါလုပ်မငါလုပ်တယ်လို့မလုပ်နဲ့ဆိုတာတွေအဲ့ဒီစနစ်ဆိုသူတို့ရဲ့ညင်စိုးတွေဖောက်ဖျက်ပြီးတော့ကျွန်တော်ခြေပြက်ပြီးတော့ဘယ်လိုလုပ်ရမလဲဆိုတော့ဒီနေရာမှာကျွန်တော်တခုပြောချင်တယ်ကျွန်တော်ဒီ American တက်မတော်ထဲမှာကျွန်တော်ဝင်ကာစတော့ကကျွန်တော်အန်အောကျွန်တော်ကိုအန်အောစေတဲ့အရာတခုနဲ့ကျွန်တော်ပြောမယ်ခုနပြောသလို physical abuse ဆိုတာကျွန်တော်တို့ဒဏ်ပေးတာဒဏ်ရိုက်တာကျွန်တော်တို့နော်ကိုထိလက်ရောက်လုတ်တာပါရိုက်နားရိုက်တာလုံးလုံးမရဘူးပြီးတော့မှကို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 ခဲလုတ်တယ်လို့သူများကိုဦးစားပေးရတယ်ကို team ထဲမှာဆိုကြပါစို့ကို team ထဲမှာတယောက်ကနော်မစားရသေးဘူးဆိုရင်ဒီလူတွေမစားရဘူးဆိုရင်ငါလည်းမစားသေးဘူးအားလုံးစားရမှာဆိုတဲ့စိတ်ဓာတ်မျိုးကိုသူတို့ကသင်ပေးသွားတယ်နောက်တစ်ခုကခေါင်းဆောင်လုပ်တယ်ဆိုရင်ကျွန်တော်တို့ခေါင်းဆောင်တွေရဲ့အလုပ်ကရှေ့ကသွားပြီးတော့ကဲငါလုပ်တယ်လို့လိုက်လုပ်ဒီမှာငါပြမယ်ဆိုပြီးတော့ဒီ follow me ဆိုတာခုနပြောသလိုငါလုပ်တယ်လို့ငါပြောတယ်လို့လုပ်ငါလုပ်တယ်လို့မလုပ်နဲ့ဆိုတာမဟုတ်ဘဲနဲ့ငါလုပ်တယ်လို့လိုက်လုပ်ဆိုတဲ့ခေါင်းဆောင်မှုအောက်ကိုနော်ကျွန်တော်တို့တင်ယူပေးတယ်ခေါင်းဆောင်တွေကကျွန်တော်ရဲ့နောင်တော့နောင်တော်ကြီးများကျွန်တော်ဆရာဆရာကြီးများတွေကအဲ့ဒီငါလုပ်တယ်လို့ follow me ဆိုတာကိုငါဒီမှာလုပ်ကြမယ်ခင်ဗျာလုပ်တတ်သလားလုပ်တတ်အောင်တင်ပေးမယ်ငါ့ကိုငါနောက်ကိုလိုက်ခဲ့ဆိုပြီးတော့ follow me ဆိုတဲ့စကားနဲ့ခေါင်းဆောင်မှုကျွန်တော်စတယ်ဆိုတော့အခု Chinland Council ဘက်ကို ကျွန်တော်သွားမယ်ဆိုရင် ဒီဟာကို ကျွန်တော်တို့ ကာကွယ်ရေးမှာ တပ်မတော်က အဓိက အခုလက်ရှိမှာ တော်လှန်ရေးကာလမှာ အဓိက တော်လှန်ရေး ကျွန်တော်လုပ်နေတယ်။ တော်လှန်နေတုန်းမှာလည်း ကျွန်တော်တို့က ဖွဲ့စည်းပုံတွေ ကျွန်တော်လိုအပ်တယ်။ Rule of engagement ဆိုရက် ဘယ်လိုတိုက်ခိုက်ရမယ်၊ ဘယ်လိုအမိန့်နာခံမှုရှိရမယ်၊ ဘယ်လိုခေါင်းဆောင်မှုရှိရမယ်ဆိုတော့ အခုနေကျွန်တော်မရှိဘူးဆိုရင် Defense Department အတွက် ဒါမရှိဘူးဆိုရင် နောက်မှာ ဘယ်ချိန်မှာ ကျွန်တော်ရှိနိုင်မလဲ။ အဲ့ဒါကို ကျွန်တော် ကျွန်တော်ကို ကျွန်တော်မေးကြည့်တယ်ပေါ့နော်။ ဆိုတော့ အဲ့ဒီစစ်တပ်က အခုကျွန်တော်မလိုလားတဲ့ ကျွန်တော်မကြိုက်တဲ့စစ်တပ်ကို ကျွန်တော်တိုက်နေတဲ့အလွန်မှာနော် မနေ့ပြန်တစ်ပတ်ကဆို သူတို့ဒီစစ်တပ်က အခုဆိုရင် တနိုင်ငံလုံးအတိုင်းအတာနဲ့ရှင်နေဆို ပြိုပြက်နေပြီ၊ သူတို့ကပျက်စီးနေပြီ၊ သူတို့ရစရာမရှိတော့ဘူး။ ဆိုတော့ အဲ့ဒီအခြေအနေမှာ ဒီဟာကို ကျွန်တော်အစားထိုးတယ်ဆိုရင် ကာကွယ်ရေးက ဘယ်လိုဖွဲ့စည်းအာမှုအောက်မှာ ဘယ်လိုအဖွဲ့အစည်းအောက်မှာရှိမလဲ လိုအပ်တယ်။ အဲကြောင့် ကျွန်တော် Chinland Council ကျွန်တော်ရှိလာတဲ့အခါမှာ ဒီဟာက ကျွန်တော်ရဲ့ပထမဦးဆုံးခြေလှမ်းကို ကျွန်တော်လက်တွေ့အကောင်အထည်ပေါ်ပြီးတော့လုပ်နေတာဖြစ်တယ်။ ဆိုတော့ ဒီအရာပေါ်မှာ ကျွန်တော်တချို့ကြတော့ ခုနစကားကိုပြန်သွားတယ်ဆိုရင် တချို့အကြတော့ကြိုက်တယ်၊ တချို့အကြတော့မကြိုက်ဘူး။ ဆိုတော့ ဘယ်အရာမဆို ကြိုက်တဲ့လူနဲ့မကြိုက်တဲ့လူနော်၊ လက်ခံတဲ့လူနဲ့ငြင်းပယ်တဲ့လူဆိုတာ အမြဲတမ်းရှိတယ်။ လွန်ဆွဲ Connection vun tlau ta i mipi rak kan theithiam mu. A biapi taktak mi, a nuam taktak mi kan vun phan cang dah kan vun ti na tein ti tha a rak lut than lai. 20 liam ကျွန်တော်တို့စောင့်နေပါတယ်။ Connection ဖြစ်တယ်ဆိုရင်တော့ ပြန်ပြီးတော့ခုနကပြန်ဆက်လို့ရပါတယ်။ Okay. Sia choi puthong kha vun ten lo. Nang mani a vun lo kha than nu khan a chan rem de chela nang mani a tha ning in vun kan kalpi than lo. Okay, sikhat te mo. Si se ko wele tan ja la. Okay. ဟုတ်ပြီ။ အေး ကြားရတယ်။ ကောင်းတဲ့ တယောက်နဲ့တယောက်ကြိုက်တဲ့လူရှိမယ်၊ မကြိုက်တဲ့လူမရှိဘူးဆိုတဲ့နေရာနဲ့ပြတ်သွားတယ်။ အဲ့ဒီကနေပြန်ဆက်ပေးလိုက်။ Online ကတော်တော်ပေးရနော်။ Okay ဟုတ်ပြီ ဟုတ်ပြီ။ အခုကြားရလား။ ကြားတယ် ကြားတယ်။ Okay ဆိုတော့ ဒီအရာကို ကျွန်တော်တော်လန်နေတဲ့အချိန်မှာ ကြိုက်တဲ့လူရှိမယ်၊ မကြိုက်တဲ့လူရှိမယ်။ ဆိုတော့ ဒီအရာကို ကျွန်တော်တို့အရောက်စီတိုင်းက ကျွန်တော်တို့သိဖို့ကဘာလဲဆိုတော့ ကျွန်တော်ရဲ့ဘုံညံသူကဘယ်သူလဲ၊ ကျွန်တော်ရဲ့ပန်းတိုင်ကဘာလဲဆိုတာကို ကျွန်တော်တို့နော် ပြည်သူလူထုကရော ခေါင်းဆောင်လုပ်တဲ့လူကရော သိဖို့လိုတယ်။ အဲ့ဒါကို ကျွန်တော်ကောင်းကောင်းနားလဲသိကျွမ်းတဲ့ခါကြရင် ကျွန်တော်တို့ကစစ်တပုံအစိုးရကိုတိုက်ထုတ်မယ် နံပါတ်1။ ဒုတိယအနေနဲ့ ကျွန်တော်မကြိုက်တဲ့စစ်တပုံတွေတိုက်ထုတ်ပြီးတဲ့နောက်ပိုင်းမှာ ကျွန်တော်ကြိုက်တဲ့တော်လန်ရေး ကျွန်တော်တိုက်တဲ့စစ်တပ်ကို ကျွန်တော်တို့နော်ဖွဲ့စည်းမယ်။ အဲ့ဒီဖွဲ့စည်းကိုတစ်ဆက်တက်လာပြီဆိုရင် ဘယ်အစိုးရအောက်မှာ ကျွန်တော်တို့နော် ဒီကာကွယ်ရေးဌာနက ကျွန်တော်နိုင်ငံလုံးအတိုင်းအတာနဲ့ပဲဖြစ်ဖြစ် ကျွန်တော်ချင်းပြည်နယ်ပဲဖြစ်ဖြစ် ဘယ်ကာကွယ်ရေးအစိုးရမှာ ကျွန်တော်နော်ထားရှိရမယ်ဆိုတာက အဓိကကြလာမယ်။ ဆိုတော့ အခုချိန်မှာ ကျွန်တော်တို့ Chinland Council ဖွဲ့စည်းနိုင်တာက ဘုရားရဲ့အလိုတော်လည်းဖြစ်မယ်၊ ပြီးတော့ဝမ်းသာစရာဖြစ်တယ်။ ဘာဖြစ်လို့လဲဆို အခုနေကျွန်တော်တို့မရှိဘူးဆိုရင် ဘယ်ချိန်မှာကျွန်တော်တို့ရှိမလဲ။ အခုနေကျွန်တော်တို့အငင်းပွားစရာတွေ ကျွန်တော်တို့ကြိုတင်ပြီးတော့နော် ရှိလာပြီးတော့ ညှိလို့ရတာညှိပြီးတော့ ကျွန်တော်တို့ပြုပြင်သင့်တဲ့အရာတွေမပြုပြင်ဘူးဆိုရင် ဘယ်ချိန်မှာကျွန်တော်တို့လုပ်နိုင်တော့မလဲပေါ့နော်။ ဆိုတော့ ကျွန်တော်အမေရိကရဲ့ constitution ကိုကျွန်တော်ကြည့်ရအောင်။ လွတ်လပ်ရေးရပြီးတော့ ကျွန်တော်အနှစ်ပေါင်း200ကျော် ကျွန်တော်300နီးပါးရှိနေပြီ။ ဒါပေမဲ့ အချိန်နဲ့တပြေးညီ အခုချိန်ထိဒီမိုကရေစီနိုင်ငံဖြစ်ပေမဲ့လို့ ကျွန်တော်ရဲ့ constitution ကို28ကြိမ်နော်ပြုပြင်ခဲ့ပြီးပြီ။ နောက်လည်းနေ့စဉ်ကျွန်တော်ပြုပြင်နေသေးတယ်။ ဆိုတော့ ကျွန်တော် Chinland Council ကျွန်တော်ဖွဲ့စည်းတာ ယနေ့မနေ့ကမှကျွန်တော်ဖွဲ့စည်းတယ်။ ဒါကနော် perfection မဖြစ်သေးဘူး။ ဒါကျွန်တော်တို့ညှိယူရအောင်မယ်၊ ပြုပြင်ရအောင်မယ်။ ဆိုတော့ ကျွန်တော်တို့ရှိပြီးပြီဆိုတော့ ရှိပြီးသားထဲကနေ ကျွန်တော်တို့နော်ရှေ့ဆက်ပြီးတော့တွားလို့ရတယ်။ မရှိသေးတဲ့အပေါ်မှာ ကျွန်တော်တို့တွားလို့မရဘူးပေါ့နော်။ ဆိုတော့ ကျွန်တော်အနေနဲ့ personal view ကနော် တချို့လူတွေကလက်ခံသည်ဖြစ်စီ မလက်ခံသည်ဖြစ်စီ ဒါကတော့ဒါကျွန်တော်တို့ရဲ့လက်ခံခြင်းလက်မခံခြင်းပေါ်မှာ motivate မဲ့လို့ Chinland Council ပေါ်ပေါက်လာခြင်းဟာ ကျွန်တော်တို့အတွက်ချင်းပြည်နယ်နဲ့တော်လကောင်း တနိုင်ငံလုံးအတိုင်းအတာနဲ့တော်လကောင်း ကျွန်တော်တို့ရေရှည်မှာ ကျွန်တော်တို့နော် ဖွဲ့စည်းပုံ government ဖွဲ့စည်းတဲ့အခါမှာလဲပြီးတော့မှကာကွယ်ရေးနော်ကျွန်တော်တို့အသစ်ဖွဲ့စည်းတဲ့ခါဖြစ်ပြီးတော့ဖြစ်နိုင်တယ်ဆိုရင်တနိုင်ငံလုံးနော်ကျွန်တော်ဘာချင်းသောညာချင်းသောဘယ်ဘက်ကချင်းသောညာဘက်ကချင်းသောတွေမဟုတ်ဘဲနဲ့စုစည်းပြီးတော့ amendment တွေကျွန်တော် constitution ကို amendment နဲ့ပြုပြင်ပြီးတော့တနိုင်ငံလုံးအတွက် federal democracy ရလာနိုင်တဲ့အထိကျွန်တော်တို့လုပ်ဖို့ခြေလှမ်းကအခုကျွန်တော်စတင်လာလိုက်တာဖြစ်တဲ့အတွက်ကြောင့်ကျွန်တော်ကတော့နော်အကောင်းဘက်ကိုကျွန်တော်မြင်တယ်။နောက်လဲဒီကနေပြီးတော့ကျွန်တော်တို့မတူညီတဲ့အမြင်တွေခံယူချက်ချင်းလွဲလွဲမာတာတွေလွဲယူတာတွေကညှိပြီးတော့တဖြည်းဖြည်းနဲ့ကျွန်တော်တို့တစုတဝေးနဲ့ဖြစ်လာမယ်။အာအစိုးရတရက်အောက်မှာကျွန်တော်ကာကွယ်ရေးတော်၎င်းကျွန်တော်လူမှုအဖွဲ့အစည်းတော်၎င်းကျွန်တော်တို့ရှိနိုင်မယ်လို့ကျွန်တော်တထစ်ချကျွန်တော်ယုံကြည်ပါတယ် အာတိတ်ကျေးဇူးတင်တယ်တိတ်ကောင်းတယ်အာခုဆိုရင်တော့အာကိုထောင်းစီမှာကျွန်တော်တို့အချိန်ကိုပေးလိုက်မယ်အာပူထောင်းนี่ถ้า begin ဘုံတန်ထွေထန်လော Cun hlasa ding zong kha sawm ding herh si le timhtuahnak rak ngei cia si law. Cun cun kan van pehzulh lai i 20 half hour hrawng caan kan ngei rih ko he. Siseh, Pu Fung le tuzan ah team vialte nan cung ah lawmhnak chim cawk lo kan nei. Cun a hlei in William zong tu ah na kan i hmu kho ṭhan i tampi ka lawm. Cun kan hnulei zong na kan ṭhutpi cang ṭha tuk tuzan ah hitin a hlei in ka hin atu lio ralkap a ṭuanmi hna nih biatak tein nan vun kan telpi ruahnak tampi nan kan chimhmi cungah khan kan i lawm tuk ti te kha vun chim tak ka duhmi si. Cun ka hin keimah ka vun luh kha ZRA kong question ra i tu he tam ngai te ra tu avei ah live in nan thlahmi vei pawl kha e ka Facebook page zong ah khan ka vun tial pah nai hrawng hi biatak tein Hakha i thil a cangmi tete kha update kan tuah pah i khakha chung i ka vun tialmi kha si nan hmuh dih mi si i ZRA Hakha an ra ti kha ka chimmi chungah a si lo timi te kha mu nan theih fian awkah i nain tu hi Min Aung Hlaing ralkap nih Chinram chungah pitu sisar a timh a timhmi chungah khan vai ah tu Yuai Ko Puai hna zong ding ah khan he party hna a ser i party a sermi chung zong ah khan ZRA he aa pehtlaimi hna kha tu hi party chungah an i tel ve timi party pali chungah pakhat kha an i tel ve. Cun P2 chung zong ah hin ZRA kha tam ngai tel dawh an si ti an chimmi kan intel ṭhohai in kan chimmi chung khan kan vun langhtermi te tu kha si timi te tu kha mu vun kan theihpiak thiam u. Hakha chungah ZRA an lut ti tu kha cu a si lo timi te kha vun theihthiam dingah kan duhmi si. Kei hi tampi biahal ding ka nei lo i keimah tukum chung i kan tlangtar te vun chim tak ka duhmi cu Hakha cu raltuk Hakha CDF cu raltuk kha kan i hmaithlak bik timi te kha ka han tu zan ah vun chim kan duhmi si. Hi kan nih CDF mino paoh cu raltuk ding ah aa thawhmi kan si. Politic play ding zong si lo, naingai i celh ding zong si lo, a zeidang i tuah ding si lo kan nih cu ralkap i raltuk ding i teinak kan hmu si ahcun kan mipi hna sinah ka hin ningcang tein uknak le ṭhithruainak vialte zong kha kan apply i ti tiang kha kan nih Hakha i CDF mino nih kan i timhtuahmi si. Cucaah cun ral kan tei ding kha biapi tein kan i focus bikmi si timi zong kha ka hin kum thong hnih le kum 24 i kan i hmuitinh bikmi te zong kha ka hin vun chim ṭhan kan duhmi cu si. I timhtuahnak tampi um si khawh chung tein ka hin phunphun in timhtuahnak kha kan nei i tu zong biatak tein a rauh hlan ah hihi thil tete zong kha duhsah tein rianṭuan ding zong kha kan vun i tim tuah thluahmah ko ti zong kha vun nolh kan duhmi si. Cun Hakha chung zong ah nai hrawng ah ralkap an cawl ngai ti kha kan chim pah lengmang kan mino zong nih hin an amah le relrem ning cun kahdohnak zong kha um ko. Hakha khualun zong ah khan naite kahdohnak um i ti tiang hna zong kha kan rak thlah pah tawnmi kha nan hmuhmi kha si. Cucaah cun Hakha CDF cu raltuk kha raltei kha biapi tein kan i focus timi te zong kha khan vun chim ṭhan ka duhmi si. Tuzaan ah kan telpi mi vialte chung zong ah khan lunglawmhnak chim cawk lo ka nei i ka hin William pakhat te vun hal tak ka duhmi cu vei hi si. America ralkap kan hawipa nih ka chimmi cu I hate politic a ti. I hate politic ti khi a chim lengmang. Ralkap si ralkap ṭha ngai si amah hi vei ah okay ranger pakhat si. Cucu zeidah a deih khi zeidah a deih pe si I hate politic timi hi annih ralkap nih cun politic nih hin khi zeihmanh a chuahpi lo. Ral kan tuk i ram ṭha te kan ven lawng ah hin kan ram hi a him ti bantuk kha a ruahmi si maw zeidah I hate politic te ralkap nih an chim pah lengmang mi bia hi zeidah a reason si timi te kha vun kan chim kho ve la. Sia William kha. ဆရာဦးလည်းအတန်မြုပ်ဖြစ်နေတယ်အတန်ဖွင့်လိုက်ပါ ဟုတ်ကဲ့ကြားရပြီလား Hey, I have one question that one of my friend closer to me that he is a ranger and he told me that I hate politics. So he you know what that really mean? I hate politics. In America. So what do you think? You are one of army. So what do you think? What is really mean? I hate politics. What does it really mean to you or to ranger or to army? So can you explain to me some of them? Well, ကျွန်တော်တို့ဒီစက်တပ်ထဲမှာ I hate politics ဆိုတာကတချို့လူတွေကတော့နော်ပြောကြတယ်အာတချို့လူတွေကတော့ဒါမပြောကြဘူးပေါ့နော်ဆိုတော့ဒါ it depend on individual view and individual stand ပေါ့နော်ဆိုတော့ကျွန်တော်ဘက်ကတော့ဘာလဲဆိုတော့အာနိုင်ငံရေးနဲ့စစ်ရေးဆိုတာကနိုင်ငံရေးကြောင့်စစ်ရေးဆိုတာဖြစ်လာရတယ်လို့စစ်ရေးဆိုတာလဲနော်ကျွန်တော်စစ်တိုက်နေတယ်ဆိုတာလဲနိုင်ငံရေးကောင်းလာဖို့အတွက်ကျွန်တော်ကာကွယ်တာကျွန်တော်တို့စောင့်ရှောက်တာဖြစ်တယ်ဒါမဲ့လို့ကျွန်တော်စစ်တပ်ထဲမှာလဲတချို့ကြတော့နိုင်ငံရေးအရာနော်အာကိုတိုက်မဲ့စစ်ပွဲတစ်ခုကိုကိုတို့နော်ဒီရယူမဲ့စစ်ပွဲတစ်ခုကိုမတိုက်ဘဲနဲ့ politician တွေကဒါကိုအမတိုက်နဲ့မလုံနဲ့ကပြန်တော့ဆိုတာမျိုးတွေကျွန်တော်တို့ရှိတဲ့ခါကျတော့ကျွန်တော်တို့ကာကွယ်တိုင်းပြည်နဲ့လူမျိုးကိုကာကွယ်ဖို့လုပ်နေတဲ့အချိန်မှာဒါကိုကာကွယ်ဖို့ကျွန်တော်တို့ပြီးမြောက်အောင်လုပ်ခွင့်မရဘဲနဲ့နော်အပေးယူလုပ်ပြီးတော့ဆိုကြပါစို့မြန်မာပြည်မှာဆို ceasefire agreement တို့ပေါ့နော်တော်လန်တိုက်ထုတ်နေတဲ့အချိန်မှာ ceasefire agreement တို့ဒီနိုင်ငံရေးသမားတွေကနော်စပွဲခင်းလိုက်ပြီးတော့လုပ်တဲ့ခါကျရင်ကျွန်တော်တို့တိုက်နေတဲ့တိုက်ပွဲကမပြီးနိုင်တယ်လို့ကျွန်တော်တို့လှုပ်ဆောင်နိုင်မဲ့အကောင့်ထဲပေါ်မဲ့အရာတွေကအကောင့်ထဲမပေါ်နိုင်ဘူး။ဘာဖြစ်လို့လဲဆိုရင်သူတို့ politician တွေက they play politics ပေါ့နော်အဲ့ဒီကြောင့်မလို့တချို့လူတွေကနော်စစ်သားဆိုရင်ငါတို့အမိန့်ကိုနာခံမယ်ကျွန်တော်တို့တိုက်မယ်ဆိုရင်အပြီးတိုင်တိုက်မယ်နိုင်အောင်တိုက်မယ်နော်အဆုံးတိုင်တိုက်မယ်ဆိုရက်စိတ်သက်တွေနော်ရှိတဲ့လူတွေအတွက်တကြောင်သူတို့က ceasefire agreement တို့ politician တွေရဲ့နော်ကစားခြင်းအမျိုးမျိုးကိုသူတို့မကြိုက်တာအများသောအားဖြင့်ကျွန်တော်အမြင်တော့အဲ့လိုပဲနော်ဖြစ်တယ်လို့ကျွန်တော်မြင်ပါတယ်ဆိုတော့ဒီစစ်ရေးနဲ့နိုင်ငံရေးဆိုတာစစ်ຫນွေပေမဲ့လို့ဆိုကြပါစို့အာကျွန်တော်မှတ်တာမမှားဘူးဆိုရင်အာ MacArthur ဆိုတာ general အရင်တော့ဆိုရင်သူကဒီကိုရီးယားစစ်ထင်းမှာသူကခေါင်းဆောင်လုပ်ပြီးတော့နော်ဒီအာ Pacific ပေါ့နော် Pacific နယ်အရှေ့တောင်အာရှတခွင်မှာသူက Commander in Chief ဖြစ်တယ် Commander ပေါ့နော်အဲ့ဒီအချိန်မှာသူကဒီကိုရီးယားကိုသွားတိုက်တော့အဓိကနောက်ခံကပံ့ပိုးပြီးတော့တိုက်နေတာကဒီတရုတ်နဲ့ရုရှားကပံ့ပိုးပြီးတော့တိုက်နေတာဆိုတော့သူပြောတာဘာလဲဆိုတော့ तू ကစစ်သားဖြစ်တဲ့အတွက်ကြောင့်ဒီစစ်ကိုနိုင်အောင်တိုက်မယ်ငါတို့ပြုံးရန်အထိကိုသွားတိုက်မယ်ဆိုပြီးတော့ तू ကကျုံးဝါပြီးတော့သွားတိုက်ချင်တယ်မြောက်ကိုရီးယားရဲ့မြို့တော်ပြုံးရန်အထိ तू ကသွားတိုက်ချင်တယ်ပေါ့နော်ဆိုတော့နိုင်ငံရေးသမားအဲ့တုန်းကနိုင်ငံရေးသမားတွေကလက်ကွက်အနေနဲ့လုပ်ပြီးတော့သူ့ကို commanding officer အနေနဲ့သူ့ယာထူးကိုဖြုတ်ချပြီးတော့နော်အမိန့်မနာခံမှုနဲ့သူ့ကိုအာတာဝန်လွဲပြောင်းပေးလိုက်တယ်ပေါ့နော်တယောက်လူကိုအစားထိုးခန့်လိုက်တယ်ဆိုတော့အဲ့ဒါကိုအခြေခံပြီးတော့ခုနမေးတဲ့မေးခွန်းကိုပူဗန်ထောင်းရဲ့မေးတဲ့မေးခွန်းကို why people say that I hate politics ဆိုတာကိုနော်ဖြေတယ်ဆိုရင်သူကနိုင်အောင်တိုက်ချင်တယ်အပြစ်ပြတ်ချေမုန်း communist ကိုအပြစ်ပြတ်ချေမုန်းတိုက်ခိုက်ခြင်းနဲ့ဒါမှမဟုတ်နိုင်ငံရေးသမားတွေကအဲ့လောက်ထိမလိုဘူးငါတို့ရဲ့ goal ကအဲ့ဒါမဟုတ်ဘူးဆိုတာနဲ့နော်သူ့ရဲ့ယာထုကိုနော်နှုတ်နှုတ်ယူလိုက်တော့သူလုတ်တလို့သူကြိုက်တလို့သူကာကွယ်ခြင်းတလို့ကာကွယ်လို့မရတဲ့အတွက်ကြောင့်နော် I hate politics ဆိုတဲ့စကားကိုနော်လူတွေတော်တော်များများကအဲ့ဒါကိုသုံးပြီးတော့ပြောတာဖြစ်လိုက်မယ်ပေါ့နော်ဆိုတော့အာသူ့ရဲ့ individual stand မှာမူတည်တယ်ပေါ့နော် ရန်ကျေးဇူးတင်တယ်ဒါရန်ကောင်းတယ်အာအာ one more question. Today many young people they are on the front line. Okay. I cannot speak Burmese very well, so just Okay. So many young people, they are standing on the front line, and they didn't say, "I hate politics," but what did their goal is to win a war and to get freedom, right? So, what do you think to uh, say to them uh, for many young people, uh, you know, uh, today on the front line, uh, what you want to, uh, you know, to, uh, say to them, you know, they kind of, it's not to say them, I hate politics, but uh, what you want to say them to do their job. Okay တော်လေးကောင်းတဲ့မိကွင်းဖြစ်တယ်ပေါ့နော်။ဘာကြောင့်ဒီရှေ့တန်းမှာတိုက်ခိုက်နေတဲ့လူငယ်တွေလူငယ်မောင်နှမတွေပေါ့နော်ကျွန်တော်ရဲဘော်နော်ဒီအာ generation အသစ်တွေပေါ့နော်လူငယ်တွေအာသူတို့ကိုကျွန်တော်ပြောချင်တာကဘာလဲဆိုတော့အခုခမားပညာရေးအတွက် college ဆက်တက်ချင်နေသလားခမားရဲ့ပန်းနိုင်ကိုခမားရှေ့ဆက်ပြီးတော့ခမားလှုပ်ချင်တယ်လားအဖြေကတခုပဲရှိတယ်ခမားလှုပ်နေတဲ့တော်လိုင်းကြီးခမားပေးဆက်နေတဲ့ဟာကိုအမြန်ဆုံးကျွန်တော်တို့ဒီတော်လိုင်းကြီးကိုပြီးပြတ်အောင်ကျွန်တော်တိုက်ဖို့လိုတယ်ဒါကိုအမြန်ဆုံးတိုက်နိုင်တယ်ဆိုရင်ခမားတို့လူကျင်တဲ့နော်ပညာရေးကိုဆက်ပြီးတော့သင်ယူလို့ရမယ်နိုင်ငံရေးပြန်ကောင်းလာမဲ့ချိန်မှာအမြန်မြန်လေးကျွန်တော်ပြီးပြတ်နိုင်တယ်ဆိုရင်မြန်မြန်ကျွန်တော်တို့ရဲ့ပန်းတိုင်ကို resume လုပ်လို့ရမယ်ဆိုတော့ရှေ့တန်းမှာအာတိုက်နေတဲ့ front line မှာတိုက်နေတဲ့လူတွေအားလုံးရွရွချွန်ချွန်သူတို့ကျွန်တော်လေးစားတယ်။ဘာကြောင့်ကျွန်တော်လေးစားလဲဆိုတော့သူတို့မှာလက်ခမစားဘူး။သူတို့မှာပြည့်စုံခြင်းဆိုတာတခုမှမရှိဘူး။သူတို့စားတာသူတို့လိုအပ်တဲ့အရာစားတာတောက်တာတောင်မှနော်ဘိုက်ပြည့်အောင်စားတဲ့နေ့ကခက်နဲနဲဖြစ်ပါလိမ့်မယ်။သူတို့ training ဆိုတာလည်းပါကောင်းကောင်းကျွန်တော်တို့ဒီတခြားနိုင်ငံတွေရဲ့စစ်တပ်လူ budget နေအနေနဲ့တော့၎င်းစစ်နလက်ပစ္စည်းအနေနဲ့၎င်းပြည့်စုံခြင်းတခုမှမရှိပေမဲ့လို့သူတို့မပြည့်စုံတဲ့ကြားတဲ့ကနေသူတို့နော်တောထဲတောင်ထဲမှာငတ်ငတ်ပြတ်ပြတ်ပြီးတော့တင်လာပြီးတော့နိုင်ငံနဲ့လူမျိုးလွတ်လပ်ရေးရဖို့အတွက်ကာကွယ်တိုက်ခိုက်နေတဲ့အပေါ်မှာကျွန်တော်လေးစားတယ်ကျွန်တော်တို့တောင်မှကျွန်တော် benefit အတွက်ခုနကျွန်တော်အစပြောတဲ့အတိုင်းပဲ benefit အတွက်စစ်မှုထမ်းတာရှိမယ်ကျွန်တော်တို့မိယူဖလာကျွန်တော်စစ်တပ်ကိုနိုင်ငံနဲ့လူမျိုးချစ်လို့စစ်မှုထမ်းတာရှိမယ်နော်စီတီရချင်လို့စစ်မှုထမ်းတာရှိမယ်စသည်စသည်ပဲကျွန်တော်တို့ motivation တွေအမျိုးမျိုးရှိတယ်တနည်းအားဖြင့်ပြောရဆိုရင်ကျွန်တော်တို့မှာမျော်လင့်ချက်တစ်ခုရရှိနိုင်တဲ့မျော်လင့်ချက်တစ်ခုတေချာတဲ့မျော်လင့်ချက်တစ်ခုနဲ့ကျွန်တော်တို့နော်စစ်တပ်ထဲမှာဝင်ပြီးတော့စစ်မှုထမ်းတာဖြစ်တယ်ဒါပေမဲ့သူတို့ကကြတော့ဒါတွေတစ်ခုမှမရှိဘဲနဲ့သူတို့ရဲ့လူလားချက်ကငါတိုက်နေတာပြီးတဲ့ခါမှငါလိုချင်တာရကျွန်တော်နော်ဒီစစ်တဲမှာရောက်တဲ့ရဲဘော်တွေအားလုံးတော်လိုင်းစစ်တပ်တွေအားလုံးပေါ့နော်ကျွန်တော်လေးစားတာဖြစ်တယ်တကယ်လည်းလေးစားထိုက်တဲ့အရာတွေဖြစ်တယ်လက်ခမစားဘူးသူတို့မှာစစ်တပ်ပြီးတယ်ဆိုရင် veteran ဖြစ်တယ်ဆိုရင်ဘယ်သူကဘယ် benefit ရမယ်ဆိုတာလည်းမရှိဘူးဒါပေမဲ့သူတို့စိတ်ထဲမှာနော်ပြင်းပြင်းပြပြရှိတာကငါနိုင်အောင်တိုက်ရမယ်ငါမတိုက်ရင်ဘယ်သူမှမတိုက်ဘူးဆိုတဲ့စိတ်တက်နဲ့သူတို့တိုက်တဲ့အပေါ်မှာလေးစားစရာကောင်းတဲ့အချက်ဖြစ်တယ်ဒါနိုင်ငံအတွက်လူမျိုးအတွက်တကယ်ပေးဆက်တဲ့လူတွေသူရဲကောင်းတွေကြဆုံးသွားတဲ့သူရဲကောင်းတွေလည်းတကယ်သူရဲကောင်းတွေဖြစ်တယ်အဲ့ဒါတွေကသမိုင်းနော်မော်ကွင်းမှာကျွန်တော်ကမဲထိုးရမယ်လူတွေဖြစ်တယ်အင်မတန်မှနော်လေးစားစရာကောင်းတယ်စိတ်ဓာတ်မကြပါနဲ့ကျွန်တော်တို့ဒီလိုလှုပ်ဆောင်နေတဲ့အရာတွေကျွန်တော်မလုပ်ဘူးဆိုရင်ဘယ်သူကလုပ်မလဲပေါ့နော်အဲ့ဒါကိုစဉ်းစားပါကျွန်တော်တို့တိုက်နေတဲ့ပေးဆက်မှုကအရင်းနှီးများသလောက်ကျွန်တော်တို့အမျက်လဲနောက်တစ်ချိန်မှာကျွန်တော်တို့ရဲ့ music တစ်တွေမှာနော်မြင်တွေ့ရမှာဖြစ်တယ်ကျွန်တော် music တစ်တွေမှာကျွန်တော်တို့နော်လွတ်လပ်တဲ့နော်တိုင်းပြည်ဖြစ်ဖို့အတွက်ဒါကို stay ပေးနေတာဖြစ်တဲ့အတွက်ကြောင့်ဒီဟာကအကြီးမားဆုံး benefit ဆိုတာဒါမမေ့ဖို့ကျွန်တော်တိုက်တွန်းချင်ပါတယ် Uh, ceu tin ne ku William. Ka ka ni lawm taktak tu tan nih a vun chimmi hi a biapi ngaimi si. Uh, ralkap pakhat i tlaihtleng khi uh, kan zulh awk a simi si. Cun tulio ahcun ralkap kan zapi tein kan si dih ti usalaw uh, ramleng a ummi kan si zongah ramchung ummi si zong ralkap thinlung put kan ngeih hau. I ralkap thinlung put kan ngeih lo i khi vai ah uh, tu bantukin khi zei kan ti lai expectation ngan pin uh, vun tuah i nai ngai ji hna lei kong tam tuk chim hei ti bantuk mu a hlei in vun chim ka duhmi cu kum 40 tang hrawng a simi minung hi cu ralkap thinlung put kan put dih hau rua ti ka ruah. Chinland Council zong a dir, khatlei kam nih kan duh duh lo timi zong kha um ko seh. Kha kha winner nak ding ca si lo. A simi taktak cu kan zapi te taka kan thawh lai i kan i tel ve bak lai, kan ṭuan bak lai, ral kan tei put lai timi thinlung put seidat kha kan ngeih ding a biapi ngai rua ti khi ka dirhmun si. Ca cun vai ah zeimaw caan ah khin cun vai ah kanmah ṭhirual mino deuh pawl hna zong hi tam ngai vai khi khi politic lei ah khin expectation nganpi khin thil khi an um ṭheo tawn. Nain vai ral kan tuk lo ral kan tei lo ahcun mah kha expectation ka zero bak si ti khi kei ka dirhmun cu si. I tu zan zong ah ka hin a vun kan chimmi kan sia William le vun chimmi kha mah kha sullam taktak cu si. Kan titmi kan tuah duhmi kum kum no nih kum a no mi hna nih ral kan tuk lo si ahcun hi kan pa le pawl nih ral a tu kho an si ti lo. A tlangpi nan mah nih an kan humhak lai, an kan ṭhihruai lai, zeiti paoh a duh Chinland Council zong si ko lai, duhmi paoh si ko lai, zei paoh va si zong ah khan mino kan thinlung put bak ah um ding a si rua ti ka ruahmi cu kan nih cu ral kan tu lai i ral kan tei bak lai timi thinlung put kha mino kan thinlung um hau, ram kan ven bak lai timi kha i cucu dirhmun cu keimah thinlung put te zong ah khin va si seh law ti ka ruat pengmi. Cun atu i online hrawnghrang i catial phunphai lak i biadik biahmaan ka chim hrawnghrang ti i kum no ngai si ṭung i vai ah bantuk pawl kha tam lak ka hmuh hna i vai vun cah pah zong ka duhmi cu vai teinak kan hmuh tikah nan duh sala politic nan i cuh ve te lai i vai ah mah te tu kha atu lio cun ral tu i kan zapi ten tu ko hna usih timi te khi vun chim pah chih ka duhmi si. Tampi ka lawm i ka hin pufung maw vai nangmah tu na caan vun in pe ṭhan ding law ka hin sa ding ti kha nangmah tu nih vun ti te ko law nan caan zei kal zong kha ka lung vun vai pah lo i tampi ka lawm. Pu Henry chim ding na ngei lai tiah ka ruah nangmah kan vun pek hmasa. Siseh tunai bahalmi kha ZRA Hakha lut ma timi kha rak kan hrilhfiah ti tikah khan ZRA kong han buai ngai. ZRA hi Hakha rat caan ngei lo i a ra ding minung zong an i zat lo timi kha kan tawinak van chimh hna. Zei ruangah cun zei ruangah ti cun tu khi Tamu nan vun leh nan vun lonh leh cangka te khin Moreh ram si Moreh si Manipur ram si Manipur ram ah khin Kuki Zo Paite timi le Mar timi pawl khin i bawm i vei han i ṭhua ve. Uh, Kate timi miphun khin i ṭhuat ve lio si. Anmah hmanh caan an i ngeih lo i mino vialte khin training na pek hna lio si. Cacun Laitlang rak kai zong cun zeidah an va tuah lai? Tuah ding zong ngei lo i Laitlang kai zong ah Kawl ralkap dan doh ve lo ti lo cun zeihmanh tuah ding ngei lo timi kha kan chim vun in duh hna cun atu ah PDF nih khin kannih cu nga hnit simanking kum nga simanking kan ngei i kum thum he training period an ti nih cu cacun kan dih cang training kha bom ser siseh cun meithal ser siseh kah siseh hman ning siseh raltuk ning siseh training kan dih cang i cucaah cun doh lawng tang cang i 24 ah kan lim lo cun 25 noh sung kan lim dih lai. Kawl ralkap vialte Min Aung Hlaing te pawl kan thah khawh dih hna lo hmanh ah a sung khan tiang ṭhuat bak cang hna lai timi kha nai ah tarin a ngaimi relmi nih khan nan theih lai tiah zumhnak ngei. Cun online ah cu a khai rak timi hna pawl kha ṭuan nan duh ahcun phaisa zong chuah ve u. Cun a ram le miphun caan nan ti ahcun caan zong rak pe u, Kawlram zong ah tlung u timi zong kha chim duh. Cun nai ralkap ralbawipa nih a kan chimhmi pakhat ka uar ngaimi cu Laimi hi tlawmte thi u sih, kan ralkap he i hliam hna hlah seh, thi hna hlah seh ti nan duh cun phaisa tampi chaw, drone caw, lanat tampi chaw, life is battle. Si ti khan minung thi cu kan ngaihchia, sihmanhsehlaw drone cu an kan thlak piak sual zongah cawk ṭhan khawh si. Phaisa dih maw dih, siang man siang lo, sihmanhsehlaw minung thihnak cun thilri rawh cu ṭha deuh. Cucaah cun minung Kawl ralkap kha 50 um cun 150 nih tu hna, 100 um cun 300 nih tu hna timi zong kha kan chim chih bantuk khan mipi nan thazaang tampi kan rak herh timi zong kha chim kan vun duh i tu cu hika zawn hin kan caan zong kha van dih pah cang caah Salai David nih hla vun kan sak piak le William kha caan kan vun pek ṭhan te lai kan i lawm. Siseh lunglawmhnak tampi ka nei. Hnangamnak timi thangṭhatnak thiang si lai. Maw ka Bawi Jesuh, na dawtnak ka ruah ah zeizong vial nakin a sung bik na dawtnak damnak thawchuahnak ka pe ka Bawipa sual man thi dingmi kei ca na nunnak tiang na pe lungchir in rak pan ve law maw ka hawi daw sual ngaithiam khotu kan biakmi kan Pathian caan ṭhan liam hlan ah hin pan ve law zungzal hnangam nak cu an pek ko lai. Na van in nuam cu kaltak in kei misual caan nunnak na pek vailam cungah sual ngaihchih buin na sin ka rak ra na tuarin nak ma vialte kei ca dam na ka si lungthir in rak pan ve law maw ka hawi daw sual ngaithiam khotu kan biakmi kan Pathian ca ṭhan liam hlan ah hin pan ve law zungzal hnangam nak cu an pek ko lai. Bawipa na caah santleimi ka ngei lo kan nunnak hna le ka zeizong vialte hi na sunparnak ca run ka hmang law na ca zumhtlak sal ṭha si ka duh e ka Bawipa lungthir in rak pan ve law maw ka hawi daw sual ngaithiam khotu kan biakmi kan Pathian ca ṭhan liam hlan ah hin pan ve law zungzal hnangam nak cu an pek ko lai zungzal hnangam nak cu an pek ko lai. Bawipa nih sunparnak co ko seh. Tu cu Pufung le William kha donghnak lei si cang lai ah donghnak lei ah conclusion lei khan kal ko cang lai i Pufung kha tenh na duhmi vun tenh ta law cun William kha caan vun pe law a dih cun donghnak kha kan nih Rungtlang Au Thawng he Pathian sin thlacamnak kan ngeih lengmang bantuk khan thlacamnak lei zongah vun kal ṭhan te lai timi zong kha ka zawn hin cang vun duh hna i cucu Pufung sinah caan vun pek caan si nak caan si rih. Siseh kan caan kan i za bak lo. Amah balte tuzaan keimah a bikin vun hruaitu ka si. Hruai ka vun thiam lo deuh zong a si kho men. Zeipaoh siseh law na kan theih cia bantuk khan rak kan theithiam rih ko u. Keimah hruai thiam lo zong si kho lai. David zong na caan na pekmi zong kan i lawm. Hi tu caan a kan zohmi vialte nan cung zong kan i lawm i zeidah ten ka duh ti a si ahcun khuna Ku William Piong le um wa le Pu Thawng ah me khun tho le te the ka pian phi le le ဥစ္စာကိုကျွန်တော်စိတ်ထဲမှာတအားကြည့်တော့ I hate politics ဆိုတဲ့ဥစ္စာကို ကျွန်တော်အခုလက်ရှိရှိနေတဲ့ဥစ္စာနဲ့နည်းနည်းလေးတုံးတက်ပြီးတော့ပြောချင်တာပေါ့နော်တုံးတက်တာမဟုတ်ပါဘူးနှိုင်းရှင်းပြီးတော့ပြောချင်တာပေါ့ဟုတ်ပြီစကားလေးရှင်းမှာဖြစ်တဲ့အတွက်ရှင်းသွားမယ်1027ပေါ့နော်1027တိုက်ပွဲကစစ်စင်ရေးကတော်တော်လေးကို3လ4လထဲမှာတဟုန်ထိုးတက်ပြီးတော့တစ်မြို့ပြီးတစ်မြို့သိမ်းပြီးတော့အခုဘာဘာဖြစ်သွားသလဲအားလုံးเนี่ยအနှက်မှာစစ်တိုက်နေတဲ့လက်လော့တွေဖြစ်ကုန်တာပေါ့နော်အာပြည်သူတွေဆိုရင်ပိုဆိုးတာပေါ့1027ကပြည်သူတွေကိုဘယ်လောက်ထိမက်လုံးပေးနိုင်တယ်လဲဘယ်လောက်ထိအာစိတ်အားထက်တန်စေတယ်လဲဆိုရင်တော့လူတိုင်းပြောစရာမလိုတော့ဘူးဒါပေမဲ့အခုဆိုရင်ခဏရှမ်းရဲ့မြောက်ဘက်ကတော့ရှမ်းမြောက်ကတော့ခဏရက်သွားပြီဒါနိုင်ငံရေးကြောင့်ပဲဖြစ်မှာပေါ့နော်နိုင်ငံရေးကိုမကောင်းလို့ပြောတာမဟုတ်ဘူးအခု AA ကတခါထပ်ဆင်နွှဲပြန်ပြီညီနောင်သုံးဖွဲ့နာမည်ခံပြီးတော့အခု AA ကလည်းရခိုင်ပြည်နယ်မှာရှိတဲ့တရင်စေရင်နဲ့စကခစစ်စင်ရေးကွပ်ကဲမှုဌာနချုပ်တင်လိုက်ပြန်ပြီကုံသွားပြီရခိုင်ပါဆက်လောက်မလဲစဉ်းစားစရာပေါ့နော်အဲ့ဒါကြောင့်ခုနကိုဝီလျံပြောတဲ့ထဲကရှီရရဲဘော်တွေကတုံးကြိုက်ကြိုက်ကြားကြိုက်ကြိုက်ဆိုပြီးတော့တိုက်နေတဲ့အချိန်မှာနောက်ကနဲ့အဲ့ဒီနိုင်ငံရေးက play လောက်လာတဲ့အခါကျတော့အများကြီးစွန့်တွန်းမှုတွေဖြစ်တယ်ဆိုတာတော့ငင်းစရာမလိုဘူးပေါ့နော်အခုကျွန်တော်လည်းအကြောက်ဆုံးကအခုကျွန်တော်တို့ချင်းပြည်နယ်မှာလည်းအခုလိုဒီလိုစစ်တိုက်နေတဲ့အချိန်နိုင်အောင်တိုက်နေတဲ့အချိန်မှာအဖွဲ့အစည်းတစ်ခုခုကချင်းပြည်နယ်ရဲ့ကိုစားပုံစံမျိုးနဲ့အာစစ်စစ် fire တို့အာအပြစ်ခတ်ရစဲတော့ဘာတော့လှုပ်ဖို့တို့ဖြစ်လာမယ်ဆိုတာပထမဆုံးကျွန်တော်အကြောက်ဆုံးပဲအဲ့ဒါရှေ့တိုးရမလို့နောက်ဆုတ်မလို့ထိုင်ရမလို့ထားမလို့ကုန်းကုန်းကွက်ကွက်နဲ့အာကျွန်တော်တို့ရဲဘော်တွေဖြစ်မှာပေါ့ဆိုရင်ဆိုနောက်ပြည်သူတွေလည်းဒီတိုင်းပဲရှေ့မှာဘလောက်ထိသူတို့ရဲ့ပစ္စည်းဥစ္စာစည်းစိမ်တွေပယ်ပြီးသွားပြီကုံသွားပြီလောင်သွားပြီအဲ့ဒီထဲမှာအခုလိုရက်သွားလို့ဆိုရင်တော့မပြီးခင်ကျွန်တော်တို့ပန်းနိုင်မရောက်ခင်မှာရက်သွားဆိုပြည်သူအတွက်အတွက်လည်းဘလောက်နာမလဲမပေးသေးတဲ့လူအတွက်ကတော့မဆိုလိုဘူးပေါ့နော်ပေးပြီးသားတဲ့လူအတွက်ဘလောက်ထိနဲ့နာမလဲအဲ့ဒါကြောင့်ခုနအာမဲခွန်းကလည်းတအားကောင်းတယ်အဲ့ဒါကြောင့်လည်းပဲဖြစ်ဖြစ်ကျွန်တော်တို့ဟာအာတော်လှန်ရေးစကားစားမှာအလေလောက်မှာပြောတဲ့စကားရှိတာပေါ့သွေးကြွေးမှာအာတိုင်ပင်စရာတခုမှမရှိဘူးဆိုတဲ့စကားလေးကိုကျွန်တော်တအားသိကြိုက်တယ်အဲ့ဒါသွေးကြွေးလို့ပုံစံမျိုးဖြစ်သွားပြီအဲ့ဒါကြောင့်ကျွန်တော်တို့အာနိုင်ငံရေးနဲ့ဥဆောင်တဲ့လူကြီးပိုင်းတွေပဲဖြစ်တေချာလဲစဉ်းစားပေးပါကျွန်တော်တို့ထက်ခင်ဗျားတို့မှာအတွေ့အကြုံအများကြီးရှိပါတယ်အုံနောက်တွေအများကြီးရှိပါတယ်ဒီလိုဟာတွေကြားချင်းအဖြစ်လည်းပဲကျွန်တော်တို့အာစစ်တိုက်နေတဲ့ကျွန်တော်တို့ရဲ့ပြည်သူရဲဘော်တွေကလည်းပဲအာစိတ်ကိုအာဘယ်လိုခေါ်မလဲအာစနိုးစနောင်ပေါ့နော်အာရှိတော့မလို့နောက်ဆုံးမလို့မရှိဘဲနဲ့စိတ်ကိုတုံးလုံးပြစ်ချပြီးတော့အရင်ကအတိုင်းပါပဲအာကျွန်တော်တို့ဒီတော်လှန်ရေးကိုဆက်ဆင်နွှဲပေးဖို့ပေါ့နော်အဲ့ဒါကိုကျွန်တော်အနည်းငယ်ပြောချင်ပါတယ်ပြောချင်တာတော့များပေမဲ့လည်းပဲစကားရှိသွားမှာဆိုလို့ကျွန်တော်အချိန်ကလည်း over ဖြစ်သွားပြီအဲ့ဒါကြောင့်ခုနအာဆရာဟန်ဒီကပြောသလိုအာကျွန်တော်တို့ရုံတန်အောက်ထောင်ကတော့အာနောက်ဆုံးမှာကျွန်တော်တို့ဆူတောင်းတဲ့အစီအစဉ်နဲ့အများရန်ကျွန်တော်တို့ပိတ်ထားတဲ့အတွက်ဒီညလည်းပဲကိုဝီလျံကနောက်ဆုံးအပိတ်စကားပေါ့နော်အဲ့ဒါကိုပြောပြီးမှအာကိုဝီလျံကပဲဆူတောင်းခြင်းနဲ့ပဲကျွန်တော်တို့အဆုံးသတ်ပေးပါလို့နောက်ဆုံးအနေနဲ့အာကိုဝီလျံကိုတောင်းဆိုချင်ပါတယ် ဟုတ်ကဲ့အများကြီးကျေးဇူးတင်တယ်ဒီတို့တို့ဒီအချိန်ကလည်းကျွန်တော်ရှည်ပြီဖြစ်တဲ့အတွက်ကြောင့်အာကျွန်တော်တို့များများမပြောတော့ပါဘူးကျွန်တော်တော်လိုင်းလုပ်တယ်ဆိုတာကျွန်တော်အဆုံးတိုင်းတော်လိုင်းလုပ်ဖို့ကျွန်တော်လိုချင်တဲ့လွတ်လပ်ရေးစစ်မှန်တဲ့ဒီမိုကရေစီစစ်မှန်တဲ့လွတ်လပ်ရေးရဖို့ကကျွန်တော်မရမချင်းတိုက်ဖို့လိုပါတယ်အဲ့ဒါကိုကျွန်တော်တို့နော်လိုချင်တဲ့ပန်းတိုင်စစ်မှန်တဲ့ဒီမိုကရေစီမရမချင်းကျွန်တော်မတိုက်ဘူးဆိုရင်နော်ဒီအရာတွေကထပ်ပြီးတော့ပေးဆက်တဲ့လူငယ်တွေပေးဆက်ပြီးကြတဲ့လူတွေရဲ့သွေးကြွေးတွေကကျွန်တော်တို့နော်ကျွန်တော်တို့လက်ထဲမှာကျွန်တော်တို့ရဲ့ဆုံးဖြတ်နိုင်တဲ့အတိုင်းအတာတစ်ခုထဲမှာကျွန်တော်တို့ဒီအခုလုံးပဲရှေ့မရောက်နောက်မရောက်ဆိုတာမဖြစ်ဖို့ကအရန်အရေးကြီးပါတယ်လက်ခံပါတယ်ဆိုတော့ဆက်လက်တိုက်ပွဲဝင်မယ်အဆုံးတိုင်တိုက်ပွဲဝင်ပြီးတော့ ကျွန်တော်တို့တော်လှန်ရေးအောင်မြင်တဲ့ခါမှာဒီအရာတွေကပေးဆက်ခဲ့တဲ့အသက်သွေးချွေးတွေငွေကြေးဒနာတွေစီးစိမ်တွေအားလုံးစွန့်လွတ်ပြီးတော့ပေးဆက်တဲ့လူတွေအရောက်စီတိုင်းမှာလည်းဒါပေးရကျူးနတ်မှာဖြစ်တယ်ပေါ့နော်ဆိုတော့ကျွန်တော်အနေနဲ့ကျွန်တော်ဆုတောင်းပြီးတော့အဆုံးသတ်မယ်နော်သက်ရှင်သောဘုရားသခင်ဒီကနေ့ကျွန်တော်တို့ပြောဆိုသောအရာများသည်အစိုးအားဖြင့်အကောင်းကိုနိုင်ဖို့အတွက်ကျွန်တော်တို့ပြောဆိုတိုင်ပင်ခြင်းဖဖျားခင်တိုက်တွန်းနေခြင်းဖြစ်ပါတယ်။ဖဖျားခင်အလိုတော်သည်ကျွန်တော်တို့လွတ်လပ်ပြီးတော့ကျွန်တော်တို့ရဲ့မွေးကလေးရစပြီးကျွန်တော်လွတ်လပ်ပြီးတော့တာသူညီမြတန်းတူအခွင့်ရေးဖဖျားခင်ရဖို့အတွက်ကျွန်တော်တို့လူသားတိုင်းအတွက်ကျွန်တော်တို့ကိုပေးတဲ့အခွင့်အရေးဖြစ်ပါတယ်ကျွန်တော်တို့ကိုပေးပြီးသားဖြစ်ပါတယ်။သို့တော်လည်းပဲလူတစုတအုပ်မျိုးကြောင့်မို့ကျွန်တော်တို့ဒီရရှိသောကျွန်တော်တို့ရရှိရမည်လွတ်လပ်ခွင့်ကျွန်တော်ရရှိရမည်ပိုင်ဆိုင်ခွင့်ကျွန်တော်ရရှိရမည်အရာများအားလုံးဆုံးရှုံးနစ်နာပြီးတော့ခေတ်အစစ်စစ်ကျွန်တော်တို့ကျွန်းတပေါက်ခေတ်စစ်စစ်ဖပြတဲ့ခင်ကျွန်တော်တို့ဒီအရာတွေကိုရင်ဆိုင်နေရပါတယ်သို့တော်လည်းပဲယနေ့အစမှတော်လိုင်းအစမှစ၍အခုတိုင်အောင်ကျွန်တော်တို့တူပါရှိပြီးကျွန်တော်သွားလေသူအသီးတော်သူရောက်စီတိုင်းကိုလည်းအောက်မေ့ပတိရကြပါတယ်သူတို့ရဲ့မိသားစုဝင်တွေအားလုံးအတွက်လည်းဖပြတဲ့ခင်နဲ့တင်ပေးတော်မူပါကျွန်တော်တို့ရဲ့အနာဂတ်သည်ကျွန်တော်တို့ရဲ့ရှေ့ဆက်သွားရမယ့်လမ်းစဉ်ဒီဖပြတဲ့ခင်လက်တော်မှာဖြစ်တဲ့အတွက်ကြောင့်ကျွန်တော်ယုံကြည်ကိုးစားလက်ရှေ့တန်းမှာရှိသောရဲဘော်တွေတော်လှန်ရေးတွေနိုင်ငံရေးသမားတွေလှုပ်တော်သူများအားလုံးပဲအကောင်းဆုံးဖပြတဲ့ခင်လူတော်အတိုင်းအဆုံးတိုင်း TGB အဆုံးတိုင်းဖပြတဲ့ခင်ကျွန်တော်တို့ရှောက်လန်းနိုင်သောသူရောက်စီတိုင်းဖြစ်စီပါဒီအချိန်တိုင်းအတွက်အထူးကျေးဇူးတင်တယ်ကြားနာသူရောက်စီတိုင်းနဲ့မြင်မြင်သမျှကြားသမျှသောသူရောက်စီတိုင်းရဲ့အသက်တာမှာလဲကောင်းကျိုးဖြစ်စေတော်မူပါကျွန်တော်တို့အားလုံးအတွက်အထူးကျေးဇူးတင်တဲ့ယေရှုနာမနဲ့ဆုတောင်းဆက်ကပ်အနံ့ကြပါ၏ Amen. Thank you, William.